ክርን ገቢል ኤርትርያ ተ። ክርን ገቢል ኤርትርያ በርናምጅ ትግራይት፣ ምን አትኒን አስክ ሰንበት ዐባይ፣ አስቡሕ ምን ሰዓት 8 አስክ ሰዓት 9፣ አምሱይ ምን ሰዓት 4:30 አስክ ሰዓት 6፣ ሰነብት ህዬ ምን ሰዓት 1 አስክ ሰዓት 2 አድሓ፣ እብ 837 ኪሎ ሄርዝ ምግባይት ሞጀት፣ ወእብ ሳትላይት ናይልሳት እብ 11564 ሆሪዞንታል ምን አስመራ ልትሐላለፍ። መርሐባ ብኩም ሓይሳም ወሓይሳት መተንስያትና፣ ከፎ ዕላም ህሌኩም? ናይ ዮም ምሴት በርናምጅ ትግራይት ነአነብት ህሌና። ሰልፍ አርእስ አርእስ አክባር። ዲብ አቅሊም ግብለት ምዴርየት እምነ ሐይሊ እግል ሐድ ዋሬሕ ለአተላላ ሕርያን መስኡሊን እዳረት ደዋይሕ ወመመቅረሐት ሽቅል ክምሰልሁመ ልጃን ደገጊት እብ ዐውተ ተማ። እት አቅሊም ዐንሰበ ውዛረት ዓፍየት ምስል ሰብ ሽርከተ አጅህዘት ወሸዐብ እበ ወደወ ጅህድ ዛህረት ለሕማም እት ቅሩብ ደረጀት በደ ዕዲት ክምሰል ህሌት ሸረሐ። ሙዲር ምዴርየት ለጎ ዐንሰበ አሰይድ አብርሃም ሐጎስ እት እዳረት ደዋይሕ ዐዲ ነአምን ወምለዛናይ ለከድሞ ሰብ ጀራዲን መጥመጦርላ ብዝሐ እት ኖዕየት እተይመ እግል ልረክዞ አትፋቀዳ። ዲብ ኢትዮጵያ ሰልጠት ጻብጥ ለሀላ ኢህወደግ ለከውኖም አርበዕ ተንዚም በህለት ተንዚም ዲሞቅራጢ ሸዐብ ኦሮሞ፣ ሸዐብ ወያኔ ተሕሪር ትግራይ፣ ሐረከት ዲሞቅራጥየት ሸዐብ አምሐራ ወተንዚም ገባይል ግብለት ኢትዮጵያ ወዶ ለአስመነው ወዕላታት አትመመው። ጃፓን ወብሪጣንያ እግል ክልኤ ሳምን ለጸንሕ ናይ ሕበር መትላማድ ዐስከሪ ዲብ ዮም 2 ኦክቶበር አንበተያ። ሕኩመት ትርክ ዲብ ኢቃኑንያይ ዐደዮት ማል ፍሩራም ክምሰል ዐለው ለሸርሐቶም ዝያድ 400 ሸክ ለወዴት እቶም አንፋር ክምሰል አስረት ተአመራ። ዲብ ዮም 2 ኦክቶበር እት ምፍጋር ጸሓይ አፍጋኒስታን ለጀረ ህጁም እርሃብ 13 ነፈር ክምሰል ቀተለው ዲቡ ዔማት አክባር ሸርሐያ። መተንስያትና አርእስ አክባር ቱ ለእሉ ሰምዐኩም። ተፋሲሉ ሰዓት 5 እግል ነአቅብል እቡቱ። አስኩ ምስል ለተለ በራምጅና ደሐን ጽንሑ። እሊ ናይ ዮም ምሴት በርናምጅነ ክልኦት መውዱዕ እግል ንቀድም እግልኩም ቱ። ሓይሳም መተንስየትና ለአወላይ በርናምጅ ዐማር ሌት ገብእ፣ እግል ከደማት እጅትማዕየት ዲብ ምዴርየት ሐጋት ለከስስ እግል ልግበእ ቱ። ሐቆ ተፋሲል አክባር በህለት ሐቆ ሰዓት 5 እተ ለሀለ ወቅት ህዬ በርናምጅ ድግም ተጃርብ መባሽር እግል ልትቀደም እግልኩም ቱ። ምሴት በኪተት ዲብ እምብል ዲብ በርናምጅ ዐማር እግል ንሕለፍ። በርናምጅ ዐማር። ነርሕብ ብኩም ሓይሳም መተንስየት በርናምጅ ዐማር። እተ ለሐልፈት ሳምን ዲበ ለልትቀደመ በርናምጅ ዐማር፣ ምስል መስኡሊን እዳረት ደዋይሕ ፋና ምዴርየት ሐጋት ለወዴናሀ መቃበለት ካልኣይ ወናይ ደንጎበ ክፋለ ቅዱማም እግልኩም ዐልና። ከዮምመ ምን ምዴርየት ሐጋት እንዴ ይንፈግር፣ ምስል መስኡል ከደማት እጅትማዕየት ዲብ ምዴርየት ሐጋት አሰይድ መሐመድ እብራሂም ለወዴናሀ መቃበለት ሐጫር እግል ንቀድም እግልኩም ቱ። መታብዐት ኬር ወበርከት ንተምኔ። ሰይድ መሐመድ እብራሂም፣ መስኡል ከደማት እጅትማዕየ ዲብ ምዴርየት ሐጋት፣ ሰልፍ እግል ሐምደከ እፈቴ። ከደማት እጅትማዕየ እምብል እንዴ ህሌና ፋይሕ ቱ። ከሐንቲ እሊ ቅስም ለናይኩም ለልትከምከም ከደማት እጅትማዕየ ለህይብ ሙአሰሳት አው አፍረዓት ናይ ውዛራት ልግበእ ወናይ መሓብር ሚ ወሚቱ ወአዩ ወአዩቱ እግል ኒበሉ እንቀድር? ሰልፍ ዲብ ተውዴሕ ምን ተሀይበን። ኮይስ፣ ሹክረን ለአክ ሙሳ። እበ በክት ለለሀበተነ ውዛረት እዕላም በለቀድሩ፣ ዲብለ መዴርያትና ለልትረከብ ምስል ከደማት እጅትማዕየ ፍዕለን ውዛረት ተዕሊም፣ ውዛረት ሳሐ ወሹኡን እጅትማዕየ፣ መዋሰላት ወእትሳላት ዲብ እሊ ፈሮዕ እሊ ለአቴቱ ማዕና። እለ ምዴርየት ዲበ ለሀለ ለከደማት እጅትማዕየ ፍዕለን አብዳእ እብ ተዕሊም። ተዕሊም አሀም ሺ ሰበት ገብአ። ዲብለ ምዴርያትና ውዛረት ተዕሊም እበ ለትቀደረ ኩሉ ለአትሐዴ ዋይደት እግል ኒበል እንቀድር። ፍዕለን ዲብለ ምዴርየት እለ ስዕ ረውደት ምን ረውደት እንደ በዳእነ ወ20 እብትዳእየት ማዕናሃ ወሰማን ምግባይት ደረጀት ወክልኤ ሄኒ ካልኣይ ደረጀት ብነ ናይ ተዕሊም። ዲብለን መዳርስ እለን ኩለን ዲበ ደዋሔታት እለን ደሕየት ናይና 16 ደሕየት ብነ፣ ሐተ ደሕየት ልሰዕ ርኩባመ የህሌነ ናይ በጉ። ምን ከረን አዜ ዲብነ ቃብለት ህሌን። 17 ተለ። ዲብለን 16 ለደሕየት እለን ለምዲር ዲብ እዴነ ለጸንሐያ መዳርስ ፍዕለን 39 ማዕናሃ ለህይ ብነ መራክዝ ብነ ዲበ ምዴርየት ናይ ተዕሊም። ዲበ ተዕሊም ለአሳሲ ዲቡ ምን ረውደት አስክ ከደረጀት፣ ካልኣይ ደረጀት ለሀለው 10,877 ጣልብ ብነ ዲብለ ምዴርየትና። እሎም እብለከ እንደ ህሌኮ ምስሎም ዐሪቡ ለልትበህሎ ሀለው ዲብ ሰለስ ንቁጣት ብነ ዐሪቡ። ዐሪቡ ምን ዕምር 9 እስክ ዕምር 14፣ 572 ጣልብ ብነ ዲብ ሰለስ መርከዝ። እለን መዳርስ እለን ምነ ደረጃተን ለሎ ሸርሐኮ ብዶህ ዲበን ትለ ደዋሔታትና፣ ማዕናሃ በክት ናየ መዳርስ ለበደሐ ምነን በክት በን። ሐተ ለሽውየ እክርት ለዐለት እለ ናይ እዳመር ደሕየት ተ። ናይ እዳመር ደሕየት ውዛረት ተዕሊም ዐሬቡ ሰበት ፈትሐ ወግላ፣ እለ 572 ምስል ናይ ሐሺሻይ፣ ሐሺሻይ ዐሬቡ ሐተ ብነ፣ ወእዳመር ብነ ዐሬቡ፣ ወዲብ አድአረይ ብነ ሰለስ መርከዝ ብነ ዐሬቡ። ዲብሎም ሰለስ መርከዝ ዲቡ ለአተው ምን ዕምር 9 እስክ 14፣ 572 ጣልብ ተማም ገይሶ ለሀለው፣ በለት ሐመድ ደረጀት ለገይሶ ለሀለው ብነ ዲብለ። አዜ እንዴ ኢትሐለፈ ለናይ ተዕሊም፣ ምን 61,000 ለገብእ ስካን 11,000 ኒበሎም ለጠለበት ለህለው ግን፣ ሀል እለ ዐደድ እሊ ካፊቱ ነደርስ ህሌነ እግል ኒበል እንቀድር? ሚቱ ለጠለበት ሕድት እብል ህሌት ሰበብ? ሀል መዳርስ ምን ኢትረከባቱ፣ ወላ ሀል ኩሉ ዲብ ዕምር ድራሰት ለበጽሐ እግል ነአትዩ ለወጅበነ ነአትዩ ምን ይህሌናት? አይወ፣ ዲብ እሊ ሰበብ እሊ ፍዕለን ካፊ ኢኮን ለዐደድ ለአዜ እንሸርሑ ለህሌነ ዲበ መዳርስ ሀለ እምብል ለህሌነ ርቡዕ ናየ መጅተማዕነ እግል ልግበእ ቀድር። ፍዕለን ለመጅተማዕነ ክሱሰን ዲብ እሊ በረ ለትረከብ ሸዐብ ዲበ ድራሰት ዳኢመን ዲብ እንተ ልሕርብ ቱ ለህሌነ ምስሎም። ያኒ ዲብ መጠርናፍ፣ ማዕናሃ ዲበ እንትላ ተጀሞዕ፣ ምስለ ንዋይ፣ ምስለ ናየ እንትላ ቀደም አዜ ለአሀምየት ተዕሊም ብዶህ ለኢፋመት፣ ምስለ ዝሩፍ ናየ መጅተማዕነ ለተዕሊም ክመ ለተሐደግ ገይስ ሀለ እግል ኒበል ይእንቀድር። ጅዙእ ምነ ቀደም አዜ ለሳድፈነ ለዐለ ቁሩብ እንደ ለተሐሰን ገይስ ሀለ እግል ኒበል እንቀድር እምበር፣ ዲበ ናየ እንትለ ዐደድ ናየ እንትለ አጀኒትነ ገንሐነ ምን ገብእ ብዶህ ቱ ለዲብ ደርስ ለኢሀለ በዴ። መላ ሰበብ ዳኢመን ለመጅተማዕነ ምነ ደርስ ለደርስ ለአሀምየት ናየ ደርስ አስክ አዜ ፍሁሙ እግል ይሀላ እግል ኒበል እንቀድር። ማዕናሃ ወክሱስ ማዕና ዲብለ መንጠቀትነ አዜ ለበዝሐ ስኳነ ትግሬ ቱ። ትግሬ ዲብ እለ ናየ መደራሰት ለሐደው ሄኒ ዲበ እንትለ መሻረከት እንዳ ተዕሊም ለህለይት እግሎም እቶም ቶም ቆምየት ትግሬ። ወሕነ እበ ለእንቀድረ ሐተ ነሐድግ ይህሌነ ዴማ እጅትማዓት እንወዴ ወንቁሳት ነርእዮም ህሌና ወእግል ለዐደድ እግል ለክመል ለለትሐዜ ውዳረት ተዕሊም እብ ጃንባ፣ ውዳረት እብ ጃንባ እንሸገ ዲበ ህሌነ። ወእንሻአላህ ለትሐሰን ገይስ ሀለ ምን ቀደም። እተ መባኒ ምን እመጽእ ሄነ ለከደማት ናይ ተዕሊም እግል ልትሀየብ ገብአ ምን ገብእ፣ ክም ሐቴ ክድመት ምን ከደማት እጅትማዕያ ወእግል ልፍየሕ ገብአ ምን ገብእ፣ ጠብዓን ለደረጀት ናይለ ተዕሊም ምስላ መባኒ ግቲጊ ከዲብ ብና ለሀለ እግልነ መታክል ሚቱ፣ አው ምን እለ ወሐር እግል አፊሖቱ ወእግል አተረዶቱ ለሐሰብናሁ በርናምጅ መ ሀለ እግል ብነ ናይ መዳርስ አደ መሰለን ህሌት ወሰረ እንሰር ክሩይ ሀላ። ምን ከረ ሸንጊል፣ ምን ከረ መደገል ወምን ከረ ብዕድ፣ እሊ መዳንን ምውዳቅ ጸሓይ ናይ መዓርክ ለሀለ ሄኒ፣ በርዱ ዲብ ሐሺሻይ ጅሙዕ ሀላ። እትሊመ እግል ለአትሐዜቱ መስለኒ ወሰካ፣ እግል አፊሖት ናይ እሊ መባኒ ናይለ መዳርስ እግል መስተቅበል ለጠበጥኩሙ ስታት ሚ ብኩም? አይወ፣ በርናምጃት ናየ እንትለ ለጠገም ለመሻረከት ናየ እንትለ ጠለበት ተ እንዴ ኢኮን፣ ለሕኩመት ምን ጃንብ ናየ ቀደመተ ወል ዲብ ሐሺሻይ አስክ ምግባይት ደረጀት መባኒ ለትበነ ሀላ። አስክ አዴ ለሰአዮብ ለሀለ አስክ ካልኣይ ደረጀት እግል ልትበነ እግሉ ለምጅተማዕ እሊ ወለመሻረከት ናየ ጠለበት እግል ትትወሰዕ ወሕኩመት ምና ለልትጠለብ፣ ማናሀ ለጠለበት እቦም ተዐወትነ ምን ገብእ እግል ትወስክ ዲቡ ላዝም ጠለባትና ቃርብ ቱ ወሕኩመትመ ምስትዕደት ተ። ለጠለብ ናየ ሸዐብ ለሕዱር ናየ እንትለ ጠለበት ሌጠ ልብዳሕ እንዴኮ፣ ሕኩመትነ እግል ትወሴዕ ምስትዕደት ተ ወሕናመ ጠለብነ ቃርብ ቱ ዲብ መዳርስ። ተብዐት ከደማት እጅትማዕያ ምን እመጽእ ሄኒ፣ ሚ ወሚ ክልኤ ሽቁይ ምነ ሀላ፣ ወሚ ወሚ ልሳዕ ለተርፉ ከነዋቅስ ልብ ዲበ ሀላ፣ እተ እግለ ሸዐብ እታ ናይ ክል አምዕል መንበረቱ ላለትሐዝዩ ከደማት። ፍዕለን ምነ ከደማት እግለ እንትለ ሸዐብ ለገብእ ዲብለ መዴርያትና፣ ምነ መዴርያት ለብዕድ እንደ ገንሐከ ለሔሰት ተ እግል ትበል ቀድር። እግልሚ ፍዕለን ጃንብ ማይ ገንሐነ ምን ገብእ፣ ማይ ጭሩይ እግል ልስቴ እሊ ምጅተማዕ እሊ ወምን ሕማማት እግል ልትነጀ፣ ዲብ እለን 16 ደዋይሕ ልብለከ ለህሌኮ፣ ለበድሐ ምነን ኩለን እምበል ሐቴ ናይ ሸባቅ ለሂመ ሽጉይ እንቱ፣ እብ ከለል እንደ ሐስለ ዲቡ፣ እብ ሰበብ ናይ ዐጦል እግል ልዋስል ኢቃድረ እንዴ ኢኮን፣ ዲብ መምሕዳር አዳሪ ሐቴ ፈልሒቶ ወቀርዋት ለልትበሀለ ሽውየ ምነ አካነ ማይ ሪም ለቤለያተን እንዴ ኢኮን፣ እምበል እለን ዳሕየት እለን አድዕመር እንዴ እምቤ፣ አድዕመር ማይ ማሻአላህ ሸቃ እግሉ መምሕዳር አድዕመር፣ ዐሸረ ማይ ጽሩይ ማሻአላህ ሰቴ ኩሉ ለመጅተማዕና፣ እንጭናቅ፣ ግላስ፣ ኩለን ማይ ጭሩይ በን ዲብ ዐደን፣ ሐጋድ ማይ ጭሩይ ቡ ዲብ ዐድ፣ ኩሉ ዲበ እንትላ መዲነት፣ እብሊ ናይ ሐሺሻይ ተዐዴነ ምን ገብእ ሐሺሻይ ወጎልያ ወሸንጊን እለን ዲብ ሐተ አካን ሰለስ ደሕየት እንተን ዲብ ሐተ አካን ጅምዓት ህለ እለመ ማይ ጋብእ እግለንቱ። ልሳዕ ላኪን ምስለ ምጅተማዕ ለትወሰክ ለሀላ ወሰክ እግል ለአትሐድዩ ክምቱ ጠለብና አቅሩባም ሕነ ወማይ ጨሩይ ዐደመደ ለሻቃ ሀለ ዲበ አካና እንትለ ተጀሞዕ ለገብእ ዲበ ለሀለ። ደሕየት ናይ ባዶብ ከማን ማይ ሸቆይ እግል ዐላ ደሽውያ ብከለል እጡል ሐስለ ዲቡ ናይ እንትለ ሶራል እንዴ ኢኮን፣ ማሻአላህ ለሂማ ማይ ጨሩይ ካፊ ቡ። አትፋካይ በምስልሃ አወንጀሊ ዳርገ ዲበ እንትለ ለበድሐ ናይና ቁራ ማይ ጨሩይ ሀለ ዲቡ እግል ኒበል እንቃድር። እምበል ሐቴ ሸባቅ ሽውየ መአሲ ሪም ምነ አካነ ማይ ባው ወማየ ልሳዕ ዐገም ናየ ለመዲር ሽቆይ ለዐላ ለፕሮጀክቲ ሰበት ተዐጠላ ወእግል ልሰላሕ ሰበት ኢቃድራ፣ ሐተ ለመምሕዳር ከባቢ ወጅዙእ ምን እንትል አዳሪ ለቤለካ ተለ ፈልሒቶ ወቀርዋት እንዴ ኢኮን ለብዕድ ኩሉ ጣቀም ማይ ለቡ ደዋይሕ አለብነ። እብ ናህየት ማይ፣ እብ ናህየት ውዛረት አሳሐ፣ እብ ናይ ዓፍየት እግል ንትሃገ ገአነ ምን ገብእ ዲብ እላ መዴርየት እላ መራክዝ ናይ ዓፍየት ዲብ ሐሺሻይ መርከዝ ብነ፣ ወዲብ እንትል ዳዕሮታይ መርከዝ ኦሮ ብነ፣ ዲብ ግላስ መርከዝ ብነ፣ ዲብ ዐሸራ፣ ዲብ ከርመድ ሐምስ መራክዝ ብነ። እለን ማዕናሀ ወዲበ ሐጋት ጅወ ዐቢ መርከዝ ኮማዊ ሆስፒታል ሀለ እግልነ። ሸዐብና ዲብ ምና እንትለ ቆራ ዲበ አማክን ናየ እንትለ ለጥርናፈ ለቀረርነ ዲቡ ለአታ ለበዴሕ ምኑ አገልግሎት ናይ ዓፍየት እግል ልርከብ ጸገም አለቡ። ሰኒ ሀለ እግል ኒበል እንቃድር። ምነ ምጅተመዓት ለብዕድ እሊ መዴርየት ሐጋት እብ ደረጀት ናይ ዓፍየት ካፊ ለገብአ ማዕናሀ ዕያዳት ሀለ እግል ኒበል እንቃድር። ምስለ ዝሩፍ ናይ ወጠን ፍዕለን ዲበ ደዋ ወእሊ ጸገም ልትርኤ። እንዴ ኢኮን፣ ማሻአላህ፣ ካፊ ብነ እግል ኒበል እንቀድር። ዲብ እለ ናይ ዓፍየት እንዴ ይእንፈግር ምነ፣ ምስል መስኡል እዳረት ደዋይሕ ፋና ወመመቅርሓይ ሽቅል ናይላ እዳረት ደዋይሕ በርዱ ህጁጅካ መዐና። ከዲብ ዓፍየት ክምሰለ ለልትሐዜ ክምሰል ኢኮን፣ እት ቀበቶም ወላ አጋር ሐኪምመ ምን ለሀሌ እግሎም፣ እግል ኦሮት በዐል ድሩሪ 8 ኪሎ ሜትር እግል ንርፈዕ ሽውያ ምሽክለት ቱ። ከሐል ልትርኤ እግልነ ዲብ ቀበትና ዐለ ለአቀል ናይ እስዓፋት ለአውልየ ለልሀሌ በ ዝሩፍ ምን ትትከለቅ ዝያደት ወሰዴነ እግልነ ለልብል ረአይ ዐለ እግሎም። ከሚ ተሐስቦ እግሎም? ወላ በስ 8 ኪሎ ሜትር ወህተ ቅርብት ተ ሰበት በህለት እግል ኦሮት ራድኢት ለተትሐዜ ላኪን ረያም ሰበት ገአት ሚ ልትሐሰብ እግሎም? ወላሂ ፍዕለን ምና ጃንብ ናየ ውዛረት አሳሐ ባዕድ አማክን ምነ መራክዝ አደ እለ ናይ ፋና ዝያዳ ማናሀ ምን ናይ ፋና ለአከ ለዐለ እግልነ ናይ ኢዳመር ቱ። ኢዳመር ዲበ አድብር ሰበት ዐለ ወዐረብየት ኢትገይሶም ወባዕድ አማክን እትሳላት አለቡ ሰበት ገብአ ለትዐገም ለአከ ዲብ እንተ ለኢዳመር ዐለ እግልነ። ዲብ ግላስ ወዲብ ሐጋት ዲቡ ለበዝሐ መጅተማዕ ናይ እንተለ ስኳን ዲቡ እግል ልትከረት ወሰበት እንትል ቀሰባ አታ ወገሌ ክፋል ሄኒ ከረን ነሐይሰነ ለቤለው ሄኒ መጋሪሕ ደነው። ወበጋደ ናይ ፋነ ፍዕለን ለለትሐዴ፣ ምነ ጃንብ ናየ እንተ ለሻብ ለጠለባት ብዶሆቱ ወኦሮከ ዲብ አካነቱ ዲብ ዐዱ ኦሮከ ዲብ ቀርየቱ እግል ልርከብ ንየት እሊመ እንሻአላህ ነዐሬ ቡ እብ ዶሩ እበ ቁድረትነ ፍዕለን ለንየት ብድሕታ ወጠለባትነ ብዶሆቱ ወእንሻአላህ ኦሮከ ህን ለጠለቡ ሕኩመትነ እግል ትፍትሖ እግሉ ኖስ ምኒነ ኢትቀሰር ከኖስ ንሕነ ለትገብእ ምኒነ ለትሐደነ አውፈ እንዴ ኢኮኒ ሕኩመትነ ጠዋሊ ለታርፍ ለሀላሙ እግል ተትዐርዩ እነ ጠለባትነ ብዶሆቱ ወሰእዮት ብነ። ዲብ ክድመት ናይ ከህረበት ምን እመጽእ፣ ምን መዲነት ሐጋት ለዓሲመት ናይላ ምዴርየት እንዴ አንበትነ፣ ከፎ ህሌነ እግል ኒበል እንቀድር። እብላ አስክ ዳዕሮታይ ባጽሐት ተ ወአስክመ እንገርነ አትየት ተ መስለኒ ምን ይከጤ አስክ ዐደርደ በህለት ቱ፣ ናይ ሕርጊጎ ከጥ ከህረበት። በርዱ ዲብ ፋናመ ህሩሳመ ዐለው ለመሰለት እለ። ሕነ ቅሩብ ዲብ ህሌነ ከህረበት ሓልፈትና ተ፣ ላኪን ሐተ ክድመት አለብነ። መቅደረት ኢረከብነ ኖስነ እግል ንውዴ፣ ዐለ ለአቀል ዓሙድ መ እግል ንምለክ ኢቀደርነ ዐውሉ ልብለ ጸንሐው። ከፎ ህሌነ ዲብ ከህረበት ወምን ሐስብ ምን እለ ወሐር እግለ እተ ደዋዬሕ ለሀለ እግል አትባጽሖተ። ከረህበት ፍዕለን አማኖም ቱ ጸገም ናይ ከረህበት ዲብ ከለፋና ሌጠ እንዴ ኢገብእ፣ ሕነ ዲብ እለ መዲነት ናይ እትሳላት ወናይ ከረህበት ዲበ ምዴርያትና ለበድሐ አማክን ጸገም ሀለ ዲቡ። ፍዕለን እሊ መጣግም እሊ ናይ ከረህበት ማናሃ እንርእየ ህሌና እንደ ልሸቄ እብሊ እስክ እንትል እንገርኔ ወተሐት ገጡ ዲብ ልጋሽ ባርከ ሓልፍ ሀለ፣ ላኪን ለከደማት ልሰዕ ማናሃ ምነ እንትለ ከረህበት ለልሀይ ገብእ አለ፣ ለማናሃ ለአሳሳት ናዩ ገብእ አለ እንዴ ኢኮኒ፣ ዲበ እንትለ መስመር እሊ ለናየ እንትለ ምግባይ ዲቡመ ከማን እስክ አዜ ንቁሳት ለኢተመ ሀላ። ሕና ዲብ እለ መዴርያትና ለጠለብ ናይነ ከጠለብ ዲብ ኩሉ እግል ትብጠሕ ለከርሀበት፣ ወእሊ ጸገም ናየ ሸዐብነ እግል ልትፈተሕ ጠለባትነ ፍጅር ፍጅር ነቀርብ፣ ወሕኩመትናመ እበ ዝሩፍ ለሐልፈ ለምዲር ለሓለፍናሁ ለዐላ ኢሰላም ወኢሐርብ ለዐላ ዲቡ ደረጃ ሽውያ ማናሃ ኢሰጀኤነ እንዴ ኢኮን፣ ምን ጃንብ ሕኩመት ኩሉ ዲብ በረ አስተጅሃ ከደማት ማናሃ አወል በርናምጃ ሰበቱ ለሕኩመትነ በለሰእዮብ ማናሃ ዲብ አየ ደዋይሕ ከዲበ አካነተ ምን ጃንብ ሕኩመት ለሸዐብ ምን ኢቀድርመ፣ እንሻአላህ ሰእየት ብነ ምን እለ ወሐር እለ ሰላም ለስያመ ለህሌነ አዜ እግል ትክመል እግልና፣ በዐደ እንሻአላህ ምን ሕኩመትናመ ዲብ ኩሉ ለልትሐደ ክም በጤሕ ሰእየት ብነ ለሕኩመት እግል ሸዐበ ሌጠ ሰበት ትብል። ዲብ መዲነት ሐጋት ዲበ ምን ቅሩብ ምን እመጽእ እተ ከደማት እጅትማዕየት ዲብ ቀበታ ከፎ ህሌት እግል ኒበል እንቀድር። ሽቢህ መዲነት ተ፣ መዲነት ትመስል፣ ስሜታ ቀዲመት መዲነት ተ፣ ወምድር ዋሴዕ፣ ምድር ፋይሕ ጻብጠት ህሌት፣ መምክን ለትከጠጠ ወለኢትከጠጠ፣ ለትወዘዐ ወለኢትወዘዐ እግል ልግበእ ቀድር። ከዲብ ቀበት እሊ ከደማት ለልሀይብ ናይ ፖሊስ ሀላ፣ ናይ መራቀበት ዕጨይ ሀሊ ፍርስታል እምብሎ ሀላ፣ ናይ ብዕድ ሀላ፣ ለትፈናተ ከደማት እግል ለሀለ ሰበት ቀድር። ዲብ ብዕድ ከደማት ሚ መታክል ሀለ እግልና እግል ኒበል እንቀድር? ወላሂ ከደማት ማዕናህ ዲብ እለ መዲነት፣ ፍዕለን ሙጃረድ ናይ ፈናድቅ ወእለ ማዕናህ ዲበ መዲነት ለሀላ፣ ለመዲነት እላ ለበድሐ ሸዐብና እንደ ወዐለ ለለዐይር ሰበቱ፣ እሊ ማዕናህ ምን ረዪም መትሐት ለመጠው ወምን ለዐል ለመጠው ምናህ ምን ረዪም ለመጠው ጋሻ እግሎም ለገብእ ፈናድቅ ወልሰዕ እግል ንወስክ ማ ንየትና ተ። እለ ለዓፍየ ብሼሽ ልብሎ ዐረብ እግል ንወስክ ንየትና ተ። በዕድ በሰበብ ናይ በርናምጅ ናይ አራዲ ደረጀት ደውለት ዲብለ መርሐለት እለ ለሐልፈተነ ወአስክ ዐደ ልሰዕ ለብና ፍቆር ሰበት ይሀላት እንዴ ኢኮን፣ ብና እግል ልትወሰክ ወአስክ ዐደ እግል ሙስተቅበል እግል ፈናድቅ እግል ልውሰዕ ወኩሉ ማዕናህ አማክን እግለ እንትለ መክደማት ለሸዐብ ለለተሐዴ እግል ልትወሰክ ንየትና ተ። ወጣልብና ቀደመ ዴመ ቀዱም ቱ። እትሊ ናይ እትሳላት፣ ዶል ዶል ዲብ ሐጋት ክምታመ ሻርሐ ጸንሐከ፣ ለታወር ምስልከ እንደ ሀላ እትሳል ይሀላኒ። ከሚ ቱ ለሰበብ እግል አትሓያሱ ህዬ፣ ሚ በርናምጅ ለትሐሰብ ሀላ? ዲብ ብዕድ እዳራት ደዋይሕ ሄኒ፣ ኩሉ ክምሰለ ለትሐዘ እትሳል ብዲቡ እግል ኒበል እንቀድር፣ እትሳል ይሀላ ጋር ምን ገብእ፣ ምስለ ለከስሰ ጅሀት፣ ፈሬዕ ከደማት እጅትማዕየ ሚ ለሐስብ እግሉ? ፍዕለን ዲብ እሊ ጃንብ እትሳላት መጠነ ምን ገብእ፣ መዕናሀ ዲብ እለ ምዴርያትነ እለ ናየ እንተላ ሶራል ክም ገብአት ሽውየ መዕናሀ ሳዐደተነ፣ እስክ እሊ ዐደርዴ ወብሊ ዐድ ፋካይ ወብሊ መዕናሀ ሽውየ ውሴዕ ቴለት እንዴ ኢኮኒ፣ ምን እለ መዲነት ሪምከ ምን ገብእ፣ መዕናሀ እስክ አዴ ለናየ እትሳላት ጸገም ሀላ። ብሊ ጃንብ ናይ ደዋሔታትና አዴ ሼተል ጊስከ ምን ገብእ፣ በዕድ አማክን እንደ ጊስከ አካነት ረያ ምን ዐድ እንደ ጊስከ አኬነት ዲበ ምን ኢገብእ፣ ለደዋሔታትና እትሳላት ለትረክቡ ቲ ኢኮኒ። ለመጅተመዓና እትሳላት ምኑ ለለትሐዴ መዕናሀ ከደማት ሀለ እግሉ እግል ኒበል ይንቀድር። ምን ጃንብ ናይ ንሕነ ጠለባትና ዳኢመን ዲበ ጀሀት ለትከስሰ ለእትሳላት ዲብ ኩለ ለምዴርየት እግል ልትወሰዕ ወክመ ለትሐዴ እግል ልግበእ ጠለባትና መዕናሀ ምን ክትበት ወእዕላም ይሕና ወብጃንብ ናየ ከስሰ ጀሀትመ እንሻአላህ እግል ንወስዑ ቱ ወእስክ አዴ እግል ነዐሬቡ ቱ ወለናቅስ ለህለ እግል ነአትምሙ ቱ ሌጠ እንዴ ኢኮን ለልብል በሊስ ልትሀየበነ። እንዴ ኢኮን ለደዋሔታትና ኩሉ እትሳላት ዋፊ ለቡ ክም ኢኮን እለ መዕናሀ ኩልነ እንሸርሐ። ዲብ መዋሰላት መጠነ ምን ገብእ፣ ምን ከረን ሐጋት ለለአቴ ልግበእ ወምን ሐጋት እብለ ጀሀት አሸራ፣ ጀሀት ሸባቅ፣ ጀሀት መንሱራ፣ ጀሀት ሕርኮክ፣ ጀሀት ዐዲ ዕመር፣ ጀሀት ባዶብ፣ እብለ ጀሀት ሐሺሻይ ለገይስ በደል ዲቡ ትጸዐን እብ እገርከ እግል ቲጊስ ተሐሬ። እግልሚ መራቀበት ኢትገብእ እግሉ እሊ። እግልሚ ምን ቃኑን ፈግሮ ከዝያድ ሐቴ ናይ 12 ነፈር ዲብ እንተ ቦክሲ፣ 25 ነፈር፣ 30 ነፈር ክምሰል ባኮ ክርቢት ልሸክሸኮ ዲባ። እሊ ለለአመጽኡ ብቆት ሐሬ መስኡልየቱ ምን እግል ልርፍዑ ቱ? ሚ ቱ ዶር ናይ ፈሬዕ ከደማት እጅትማዕየት ዲብ መራቀበት እሎም አንፋር እሎም ወለ መሳፍር ሄኒ እብለ ግሩሽ እንዴ ኢከስር ወእብለ እብ ሰላም እግል ልብጸሕ ለነሐስቡ መ ሀላ? እግልሚ ምን ቃኑን በረ ልትገየስ ሀላ? ዶርኩም ሚ ቱ እት መራቀበት እሊ ሸይ እሊ ሰላም እግል ተህሌ ወእግል አንገፎት አርወሐት መዋጥኒን? ፍዕለን ናይ እሊ ናይ ከደማት ናይ መዋሰላት ዲብለ መዴርየት ብዶሕ ሰዕበት ሀላ። ፍዕለን ኩሉ ለለአምሩ ቱ። ወብሰበቡ ብዶሕ መዕናሀ ከተብና ወብዶሕ ናቀሽነ መዕናሀ ብዳረት አቅሊም ለሻረከት ዲብ ዲብለ መዴርየት ብዶሕ መዕናሀ እጅትማዓት ዐላ። እሊ ሰበብ ናይ መዋሰላት ፍዕለን ምነ እንትለ ዳረተ መዋሰላት እለን ሐራት እግል ልምጣ ጸገም አላብና አማክን ወጠርግያ አስኖ እግልና ልብሉና። ጠርግያ አስኔና ምን ገብእ ህኒ፣ መዕናሀ ለጠገም ምን ለሀላ ቀደማዴ ክመ ለአትሐዴ ለመካይን ለመጣመ እለን መዕናሀ እለን ለምዲር ናያ ምዲር ረጠንሐያ ለናይሽ። ለናይሽ ወለ አገልግሎተን መዕናሀ ብዶሕ ለአገልጋያ መዕናሀ ሰለስ አተቡሳት ዲብሊ መ እስክ እንትል መንሱራ ወእስክ ሕርኮክ ውብሊ እስክ እንትል ሼተል ለገይሳ ሐምጠው። ለሀንመ ሰበት እንትል ሕያያት ኢኮኒ ወብዶሕ መዕናሀ ከድማት ተን። አኮ ሐተ መረት ገይሳ ወክልኤ መረት ለተቀጠዐላ ገባያ። ክል በኳሲ እሊ መዕናሀ ለሕጋውያን እንዴ ኢገብኦ፣ ለመጅተማዕ ልትጀበር ገብአ እግል ልጥዐን ዲቡ። እግልሚ እግለ ቀረዱ ለሐደ እግል ልርከብ። ወምን ጃንብ መዋሰላት፣ እዳረት መዋሰላት፣ በስ ጽርግየ አስኖ እግልና ሐራት እግል ነአምጽእ ቱ ልትበህል ወዲብ ፍዕል መዕናሀ ብዞሕ ለልተርጀም ኢኮኒ። መሕና ጠለብና ዳኢመን ዮም እንተ ለህሌት ጠለብና እንቀድም ወእሊ ሸዐብ እሊ እብሊ መዕናህ ለአደረኩቡ ለሀላ ኩሉ ወለው እንሻለ ለአከየ ምስለ አከየት ዐይነ ህኒ ምን ቃኑን በረ ለደፍእዎ። አዜ መሰለን ከረን ሐጋት 20 ናቅፋ ተ። አስመረ ከረን 26 ናቅፋ ተ። ፈርግ 6 ርያል ሌጠ ብዲቡ። ወኦሮ ርብዕ ተ እለ አካን እለ። ኦሮ ርብዕ ናይ ነሳፈት ከረን አስመራ ተ። ሀል እሊ እበ ቃኑን ቱ? ካልእ ለሸዐብ እግል ቀራጦ ገአው ምን ገብእ እሎም አንፋር እሎም ውላደ ዐድ ዲብ እንቶም፣ በስ ለመሐገዝ ናይለ ሸዐብ እንደ አመረው፣ አክል እሊ ያኒ ቀጭፍ ዲብ ረአስ ሸዐብ እግል ልግበእ፣ እብ ዕንታትና እግል ንግንሑ ዋጅብ ቱ። እግል ምስዳር ኢትነሰእ ዲቦም። ፍዕለን ምስዳር ዶል ዶል ማናሃ ምስዳርመ ትትነሰእ ዐለት። ለምሽክለት ሚ ተ? ሕነ ለሳድፈነ ሐተ ወለ መጅተማዕና እሊ ማና በይናት ሐጋት ወከረን ለሀላ 20 ርያል ዳቱ እበ ታሪፍ ኢኮን ለሀላ። 10 ርያል ምኑ እግል ልሕለፍ ታሪፍ ማናሃ አገላ ምኑ ቱ ለሀላ። ላኪን ለመጅተማዕና ሚ ገብአ ዳት ለመጅተማዕ ኢሰዴከ ዲብለ መሰአለት እለ። እግልሚ ለኦሮ ለመሳፍር በስ አካነቱ እግል ልብጠሕ ሌጠ ህቶም አኮ ጨቀጥ እንወዴ ዲቦመ ሐተ ሐራት ሐቴ ክልኤ ክም ፈተሕ አኮ መጣ። ምነ ሐራት አኮ ለአዳም አኮ ተርፍ ለበዴሕናሀ አዳም ሰበት ሀላ። እለ ፍርሰት እለ ልትነፈዕ እበ ቶም 20 ርያል ምን ኢተህይቡነ ኢንጥዒን ሰበት ልቡሎም በስ ነህይበኩም ነህይበኩም ልቡሎም ወለሰአልኮሆም ምን ገብእ ማናሃ 20 ኢኮ እስክ 50 ለደፍዖ ዲበ ደረጃታት ሀለ ዲብለ መሳፌተት እለ። ላኪን አይ እንሳን እንደ መጣ ይኸው አነ ቅነ አድፈዐውኒ ክነ ጀብረውኒ ለልብል ከለሸከ አለቡ። ናህየን ኢሰዴከ ላመ መጅተማዕነ። ከም አድፈዐኩም ዲብ ገበይ እንደ ትበጠር ጸንሐከ ምን ገብእመ ክነ አድፈዐውነ ወክነ ዋይዳምነ ሀለው ለልብል አለቡ። እግል ሐሬ ለተአተሉነ አነ ከሐሬ መልሐሪት መኪነት እግል ልክልኦኒ ቱ ልብለከ፣ ኦሆ ቅነ ኢቴልከ ምን ትብሉ ለኦሮም መዋጥን። ፈበጋ ላመ መዋጥን ዲበ እንትለ ለህይ ክመ እንትለ ደዋሔታት አዜ ንበል ለዐል ጊስከ ምን ገብእ፣ ሕነ ኖስነ እንሳፍር ወንገይስ ህሌነ። ምነ እንትለ ታሪፍ ለቅሩር ርያል ለዐል ለለህይብ አለቡነ። እብሊ ደረት አስመረ ወእስክ ዶበ ደቡብ ጊስከ ምን ገብእ፣ ለበዐለ ዐረብየት ይሰአለከ ምን ቃኑን በረ፣ ወላመ ሸዐብ ምን ቃኑን በረ ሰአለዎ ምን ገብእ ኢነህይብ ግንሽኬካቱ ቅናት ዲበ ቃኑን ልብሎ። እሊ ምጅተማዕነ ክምሰል እለ ለልብል አፍካር ብዶህ እስክ አዜ ወለው ሕነ ምን እግል ልበሎ እንሸርሕ እግሎም ዳኢመን በስ እንቅሆ ካነ እንበጤ እንዴ ኢኮን ሕነ እግልሚ ማና እግል ነታጣል እግል ልበው እግልነ ለልብል አፍካር ምኑ እበ ገበይ ክል ሕድ ቅነ አድፈዐውኒ ወቅነ ወዴኒ እንዴ ቤለ እንዴ ሸከ ዲብ መክተብ ለቀርብ አለቡ። ፈበጋ ለጀሀት ለትከስሳመ ቦሊክ ተራፊት ሀላ፣ የትቆጣነ ሀላ። እሎምመ እበ መዋሰላት ራን ራቅቦ ወተሐት ወለዐል ልብሎ። አመ ክመ ለትሐዴ አስክ አዜ ኩሉ እግል ነትቆጣጠር ኢቀደርነ ምስላ። ማ እሎም ለሸዐብ እግል ልብሎ ሌጠ ሰበት ለበዱ ሐተ መጅተማዕነ ሰበት ሀለው ለገብእ አላት እንዴኮም ወምስለ ወሐዲ ናይ መዋሰላት ለመዋሰላት ኖሱ ምን ለሀሌ እብ ቀስብ ወባጥረው ቶም። መዋሰላት ሐራት ምን ለሀሌ ዲብል አማክን ለጠርግያታት ለቶም ገዩሰ ሀለው ሐራት ገይሰው ምን ገብአ እንዴ ኢፈቶ ቶም እግል ልብጣሮ ወትቀሰቦ። ወለ ህቶም አብጣርንሆም በዕድ ዮም ልብጣረው ከልትበህሎ፣ ኦሮክ መኪነቱ በሊስዐ ከቤቱ እንደ ለዐሽግ፣ ለመጅተማዕ ምን ኬን እንደ ለፋ፣ በስ እንቅፎ ገይስ፣ እንደ ተዐራደ ልጣዕን ምንከ ወገይስ። እንዴ ኢኮን ምን ጃንብ ናየ እንትለ ዳረት ብዶሕ መሓወላት ገብእ፣ ላኪን ክመ ለትሐዴ ሰበት አማክን ሐራት ሰበት ኢሀላ እግልነ፣ ላዝም ንጅበር ጋነ ዲበ እሙር እሊ። ብዕድ ሚ እግል ቲበል ተሐዜ እብ ክሱስ ከደማት እጅትማዕየ ወሰላመት መዋጥኒን እግል ትትአከድ ወከደማት ዓድል ከማን እግል ልትረከብ ጋ ምን ገብእ፣ ናይለ ለረኩብ ለሀለ አብካት ናዩ መስኡልየት ቱ። ፈእሊታት ዲብ ሕሳብ እንደ አቴከ ዲብ ደንጎበ እግል ቲበለ ለተሐዜ ምን ብከ? ፍዕለን አና ዲብ እለ እግል በለ ለቀድር ሚ ቱ ለመጅተማዕ ኖሱ እንደ ተአየሰ፣ ማናህ ዲባ ዲብ አየ ሸቀለቱ ምን ገብእ፣ ዲብ እሊ ናይ መዋሰላት ወዲባ መና እንትለ ከደማት ለእግል ለርከቡ ለወጅቦም፣ ዲባ ሐቆም እግል ልዳፍዖ ወሐቆም እግል ልጥለቦ ወዲብ ቃኑን አይ እንሳን በረ ምን ቃኑን ለሸጌ፣ ዲበ ቃኑን እግል ልሽከዉ፣ ማናሃ ዲብ ቃኑን ሸከዉ ምን ገብእ፣ ለእንሳን እሊ ለሰራቅ ዲብ ቃኑን ሸኬከሁ ምን ገብእ፣ ላዝም እንተ እግል ትትዐወት ዲቡ ክም ተአምን ሰበት ትትዐወት ዲቡ ህቱመ እንደ ፈርሀ እግል ልውዐል ምንከ ቀድር። መበጋ ለሸዐብነ ለትበህለ ዮም እግል ይሀቦ። ምን ቃኑን ለበረ ለጌሰ ህኒ፣ ወለ እንሻአላህ ሐልየን አዜ ምን ፈርሆ ምኑ፣ ዲበ ቃኑን ለሀለ ዲበ ክም በጽሐው፣ ዲብ ሐቆም እግል ልሽከዉ ወክነ ወዴነ እሊ እግል ልትበህል፣ ማና ህቶመ እሎም መላል ቃኑን ኢኮን፣ ሐንቲ ቃኑን ቶም ልቅነ ወዶ ለሀለው። ለሸዐብ እግል ልጃህሎ አለቡ። አይ ሓጀት ሚ ጋሬቼ ደፋዕኮ ከላስ ኢጊስ። ለሸዐብነ ሰበት እንተ ክምሰሉ ለልብል አማል ባድሐ ዲቡ እት ልቅነ ለወዶ ለሀለው እንዴ ኢኮን፣ ለሸዐብ ልትከበሰ ለሀላ ወለሸዐብ እሊ ሐቴ ኦሮ ሸዐብ ቱ። ለኢዲብ ሐቆ ምን ተዓላበ ወዲብ ሐቆ ምን ደዓፈዓ ቱ ለከደማት ራክብ ለሀለ ከደማት ሳሒ። ለሸዐብ እሊ አነ ከጃንብ ናየ ለሸዐብ መጅተማዕ እግል ልስዴነ፣ ምን ቃኑን ለፈግር ዲብነ እግል ልሽከዩ ዕንቱ ሰበት ዋስአት ተ ለመጅተማዕ እግል ልብጠር ምስልና ተራፊክ ለወድዩ ወቲስተ ለወድዩ ልትበህል ለሀላ። እሊመ ዋድሕ እብ ቃኑን ማናህ እንደ ትረአ ገብአ ለገብአ ምን ገብእ፣ እሊ ሸዕብ እሊ ምኑ ለትትዐረድ አለቡ። እሊ ፍላን ክነ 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 ዋደ። ወእብሊ ሰበብ እሊ ክነ ሓለፌነ ለልብል ምን መጽእ ዲብ ቃኑን ለህይመ ለልምሕርሮ አለቡ። ማና ለዐበ እግል ቃኑን እንደ እግል ዳፌዕ ለበጥር ለሀለ ሰበት ቱ፣ ምነ ሸዕብ ለነቅስ ለሀላ ለሸዕብ መስኡልየቱ እንደ ራፍዐ፣ ኩሉ ለምን በረ ምን ቃኑን ለልትሐረክ ለሸዕብ እግል ልብጠር እግሉ ከዲብ ቃኑን እግል ልሽከዩ አነ እትመኔ ወለአደብ እሊ ኢወዴነ ምን ኢገብእመ ለሐቅነ ዲብ ኢዳፈዕነ ዲቡ ምን ኢገብእ ወለሐቅነ ማና ዲብ አማን ኢአብጠሕኑ ምን ኢገብእ መህንቱ እግልነ ለዳፌዕ። እለ መስኡልየት እለ መስኡልየት ኩላናተ ወዝያደ ለስኳን አነ ከእግል እበለ ለቀድር ኩሉ ምኖም ለልትጠለብ እንደ አትመመው፣ በረ ምን ቃኑን ለገብእ ህኒ ዲብ አይ ከደማት እዳሪ ልግበእ፣ ማናህ ኦሮ ታጅር ልግበእ በዐል ማል ለወድዩ ዲብ ቃኑን እግል ለአብጤሕዉ ወምኖም ለልትጠለብ እግል ሊደው እትወሴ። እብ ክሱስ ከደማት እጅትማዕየት በህለት፣ ከደማት ማይ፣ ከደማት ዓፍየት፣ ተዕሊም፣ መዋሰላት፣ እትሳላት ወብዕድ፣ ምስል መስኡል ከደማት እጅትማዕየት ዲብ ምዴርየት ሐጋት አሰይድ መሐመድ እብራሂም ለወዴናሀ መቃበለት ዲብለ ታመት ህሌት። አስክ ለትመጽእ ሳምን ደሐን ጽንሑና። መርሐባ መተንስየትና፣ እዘ ሰዓት 5 ጋብእ ሰበት ሀላ፣ አኽባር እብ ተፋሲሉ እግል አስምዐኩም። እት አቅሊም ግብለት ምዴርየት እምነ ሐይሊ እግል ሐድ ወሬሕ ለአተላለ ሕርያን መስኡሊን ናይ እዳረት ደዋይሕ ወመመቅረሐት ሽቅል ክምሰልሁመ ልጃን ደገጊት እብ ዐውተ ተማ። እትሊ ምን 4 አስክ 29 ሰብተምበር እት 16 እዳራት ደዋይሕ ለትሰርገለ ሕርያን ዛይደት መሻረከት ሸዐብ ክምሰል ረኤት እቱ፣ ሙዲር ለሙዴርየት አሰይድ አብርሃም መኮንን ሐበራ። እት ወሬሕ ዩልዮ ለገብአ ተውዕያት እት ዐውቴ ናይለ ሕርያን ተረት ዛይደት ክም ዐለት እሉ ዲብ ሸሬሕ፣ ሸዐብ ገብኦ እዬ እግላ ቤለዮም ለቀደም እላ ለከድመዎ ወሐዳይስ እዳሪን ወልጃን ደገጊት ክምሰል ሐራ ሸርሐ። ቀደም እዘ እት ምዴርያት ደቀምሐረ፣ መንደፈራ፣ ድባርዋ ወብዕድ ምዴርያት ሕድ ለሸብሕ ሕርያን ክምሰል ገብአ። ዲብ አቅሊም ዐንሰበ ውዛረት ዓፍየት ምስል ሰብ ሽርከተ አጅህዘት ወሸዐብ እበ ወደወ ጅህድ ዛህረት ሕማም መላርየት እት ቅሩብ ደረጀት በዳ ዕዱይ ክምሰል ሀላ ትሸረሐ። እት ፈረዕ ውዛረት ዓፍየት አቅሊም ዐንሰበ መስኡል ወሕደት ራቀቦት ጥጋዕ አሰይድ ኪሮስ ሰረቀ እግል ኤሪና ዲብ ሀበየ ሐብሬ፣ ሐቆ ናይ 20 ሰነት መርሐለት ራቀቦት ምን ሰነት 2017 እት መርሐለት ቀደም ሰሪት ክምሰል ተዐደው ዲብ ሸርሕ፣ መሻረከት ሸዐብ ወአጅህዘት ሐመዳ። ዓም ተየልል ምላርየት ዲባ አቅሊም እበ ከስስ እተ ሀበየ ሐብሬ፣ ምን ሖል እት ሖል እት ነቅስ መጽእ ክምሰል ሀላ ለሸርሐ አሰይድ ኪሮስ፣ እት ሰማን ወርሕ ናይ ሰነት 2018 ምን ሕድ ለሸብህ ወቅት ናይ ሰነት 2017 እብ 21 ምን ምእት ክምሰል ነቅሰ እት ወዴሕ፣ ለልትሐዜ ሀደፍ እቱ እግል ልትበጸሕ ጅህድ ዝያድ እግል ለአተላለ ክምሰል ቡ አትፋቀደ። ወራታት መትከምካም ደገጊት ወወዘዖት ናሙስያት ዝያድ እግል ልትከደም እሉ ህዬ ትወሰ። እት ደንጎበ አሰይድ ኪሮስ ክም ክፋል ናይላ ሕማም እብ ከማሉ እት ሐቴ መራቀበት እግል ልእተ ልሰርገል ለሀላ በራምጅ፣ እት ክል ሖል እግል ሸዐብ ናሙስያት ክምሰል ልትሀየብ፣ ክም ክፋል ናይ እሊ ደዓም፣ 7264 ዐመሲ ለልትረከበ እቶም መዋጥኒን ናሙስያት ክምሰል ተህየበው ወደሐ። ሙዲር ምዴርየት ለጎ ዐንሰባ አሰይድ አብርሃም ሐጎስ፣ እት እዳራት ደዋይሕ ዐድ ነአምን ወመለዛናይ ለከድሞ ሰብ ጀራዲን መጥመጦርላ ብዝሐ እት ኖዕየት እተይመ እግል ልረክዞ አትፋቀደ። ለእግሉ ሰርግሎ ህለው ወራታት ለረአ አሰይድ አብርሃም፣ መባደረት ወጅህድ ናይላ መሰል ሰኒ ላቶም ሐረስቶት ሐቆለ ሐመዳ፣ ለዐለ እሎም መጋድዕ እንደ ተዐደው መናበረቶም እግል ለአትሓይሶ ወጠለባት ድዋራቶም እግል ለአትምሞ ምን ቀድረው፣ ሐረስቶት ብዕድ እዳራት ደዋይሕ እስሮም እግል ልትለው ትፋና። እት እዳረት ደዋይሕ ዐድ ነአምን እት ፈርዛዚ ወጸቅጼቃ፣ እት እዳረት ደዋይሕ መለዛናይ ህዬ እት ማይ ሳግላ፣ ሕሊል ጎላጉል፣ ቀርኒ ወመስኖ ለዐምሮ ለህለው ሐረስቶት እተ ሀበወ ሐብሬ፣ እትለ ደረጀት እላ እግል ልብጽሖ ለቀድረው እብ መዓወነት ሸዐብ ወሕኩመት ክምሰልቱ እት ለሐብሮ፣ ለእግሉ ለዐምሮ ህለው ፈዋክህ ወሐመሊት ተዋብ ንዋይ እግል ለሓብሮ እቱ እብ መሰባል ክምሰል ከድሞ አከደው። መስኡለት ዐማር እቅትሳድ እተ ምዴርየት አሰይዳ ኤልሳ ርስቶም እብ ተረታ፣ ለሰብ ወራት ጀራዲን ለሰርገሎ ጅህድ ሐቆላ ሸርሐት፣ ብዕዳም ሰብ ዐማር ጀራዲን ምን እሊ ርዙቅ ተጃርቦም እግል ልድረሶ ትፋኔት። እብ ሑዳም ሐረስቶት ለአንበተ ዐማር ጀራዲን እት ምዴርየት ለጎ ዐንሰባ፣ ዲብ እለ ወክድ እሊ መጃል ጋብእ ክምሰል ሀላ ወኪል ኤሬና ሐበረ። ሓይሳም ወሓይሳት መተንስየትና አክባር ዐድ ትሰምዕ ጸንሐኩም። እብ አክባር ካርጅ እግል ነአቅብል ቱ። አክባር ካርጅ። ዲብ ኢትዮጵያ ሰልጠት ጻብጥ ለህላ ኢህወደግ ለከውኖ አርበዕ ተንዚም በህለት ተንዚም ዲሞቅራጢ ሸዐብ ኦሮሞ፣ ሸዐብ ወያኔ ተሕሪር ትግራይ፣ ሐረከት ዲሞቅራጥየት ሸዐብ አምሐራ ወተንዚም ገባይል ግብለት ኢትዮጵያ ወድዎ ለአስመነው ወዕላታት አትመመው። ለተናዚም እታ ወዕላሆም ሐዳይስ ለልትረከቦ እቶም አንፋር መጅልስ መርከዚ ወጀሃዝ ተንፊዚ ለሐሩ ዲብ ሀለው፣ ዶክቶር አቢ አሕመድ ርኢስ ተንዚም ዲሞቅራጢ ገባይል ኦሮሞ፣ ዶክቶር ደብረጽዮን ገብረሚካኤል ርኢስ ሸዐብ ወያነ ተሕሪር ትግራይ፣ አሰይድ ደመቀ መኮነን ርኢስ ሐረከት ዲሞቅራጥየት ሸዐብ አምሐራ፣ አሰይዳ ሙፈርያት ካምል ህዬ ርኢሰት ተንዚም ገባይል ግብለት ኢትዮጵያ እንደ ገብአው ተሐረው። ለሰለስ ምና ተናዚም እብ ተውሳክ አስማይ ወዕላመት በድል ዲብ ሀላ፣ ሸዐብ ወያነ ተሕሪር ትግራይ ላኪን ናይ ስሜት ልግበእ ወዕላመት ተቅይር ክምሰል ኢወደ ዔማት አክባር ኢትዮጵያ ሐበረያ። እብ አሳስ እሊ፣ ወካይል አርብዒቱ ለተናዚም ምን ፈጅር ዮም 3 እስክ 5 ኦክቶበር እት መዲነት ሐዋሳ እታ ልሰርገል 11ይ ወዕላ ኢህወደግ እንደ ሻረከው፣ እግላ ዲብ ኢትዮጵያ እንቡት ለሀላ ናይ ተቅይር ወአትሓደሶት ተሐርካት ለተአይድ ማርሒት ሐዳስ እግል ልሕረው መስኢት ገብእ ዲቦም። ጃፓን ወብሪጣንያ እግል ክልኤ ሳምን ለጸንሕ ናይ ሕበር መትላማድ ዐስከሪ ዲብ ዮም 2 ኦክቶበር አንበተያ። ሀደፍ ናይ እሊ እት አራዲ ጃፓን ገብእ ለሀላ ወአምኣት ዐሳክር ሻርኮ እቱ ለህለው መትላማድ፣ መቅደረት ዐስከርየት ወመስኩበት ናይ ክልኢተን ለዐድ እግል አደቀቦት ክምሰልቱ ሕቡራት ሀለያ። ጃፓን ወብሪጣንያ ዕላቀተን ዐስከርየት እግል ልጠውራ ላለአተቅድረን እትፋቅ ደዓም ክምሰል ፈርመያ ተቃሪር ሸርሖ። ለድወል እት ዮም 27 ሰብተምበር እት ምሒጥ ህንድ ናይ ሕበር መትላማድ ቅዋት በሐር ክምሰል ወደያ ለልትፈቀድ ቱ። ሕኩመት ትርክ እት ኢቃኑናይ ዐደዮት ማል ፍሩራም ክምሰል ዐለው ለሸርሐቶም፣ ዝያድ 400 ሸክ ለወዴት እቶም አንፋር ክምሰል አስረት ተአመረ። ለሸክ ገብአት እቶም ዝያድ 420 ሚልዮን ዶላር እብ ሕብዔ እት ናይ ካርጅ ሕሳባት እንዴ ዐደው ሽኩያም ክምሰል ህለው ልትሸረሕ። ሕኩመት ትርክ ለመዋዲት እቅትሳድ ናይለ ዐድ እቱ መደረት እግል ልሰብቦ ሌጠ እንዴ ኢገብእ፣ እርሃብይን እግል ልመውሎመ ክምሰል ከድሞ እት ተሐብር፣ እት ረአስለ አጅረዎ ጀዛ ድቁብ እግል ልትቀረር ክምሰልቱ ተአፍህም። እብ ተውሳክ ምጅርሚን እግል ልትጸበጦ ዲብ አርበዓ አቅሊም ትርክ ዐመልያት ገብእ ክምሰል ሀለ ተአመረ። ርኢስ ትርክ ረጀብ ጠይብ ኦርዶጋን ሕኩመቱ እት ምጅርሚን ረሐመት ክምሰል ኢትወዴ ሐበረ። ዕምለት ትርክ ሊራ እብ መጆብ ዶላር ትትረአ ዲብ ህሌት፣ ናይ 40 ምን ምእት ዛይደት እተ ህሌት እቱ ወቅት፣ እሊ ኢቃኑንያይ ዐደዮት ማል ክምሰል ጀረ ልትሸረሕ ሀለ። እት ዮም 2 ኦክቶበር እት ምፍጋር ጸሓይ አፍጋኒስታን ለጀረ ህጁም እርሃብ 13 ነፈር ክምሰል ቀትለው ዔማት አክባር ሸርሐያ። እበ ዲብ አቅሊም ናንጋሃር ተውዕያት ሕርያን ገብእ እት ሀለ እቱ ወቅት ለጀረ ህጁም፣ ዝያድ እዴ ለገብአት እቶም ምን ለውሕድ 30 ነፈር ሰበት ሀለው፣ ዕልብ ቅቱላም እግል ሊዚድ ክምሰል ቀድር ሰብ መዝ ዓፍየት አፍጋኒስታን ሐበረው። መስኡልየት ናይለ ህጁም ለነስአት ጀሀት ምንመ ኢህሌት፣ ድድ መትአታይ ቅዋት ካርጅ ህጁማት ወደ ለህሌት ሐረከት ጣሊባን ለአወለይት ዕን ሸክ ክሪት ዲባ ለህሌት ክምሰልታ መታቅብለት ለሐብሮ። ሐረከት ጣሊባን እተ ዐድ ፍሩር ለልትረከብ ዴሽ ሕልፍ ኔቶ እንዴ ኢፈግር፣ ምስል ሕኩመት አፍጋኒስታን ህድግ ክምሰል ኢትወዴቱ ለትሸርሕ። ሕኩመት አፍጋኒስታን ምስል ጣሊባን ህድግ እግል ቲዴ ንየት ክምሰልባ ተሐብር ጸንሐት ተ። ሓይሳም ወሓይሳት መተንስየትነ አክባር ዲብለ ታም ሀላ። ምስለ ተለ በራምጅ ምሴት ስዒደት። መዳርር ገሮባ ረክባ ለቤላ ከሙ ሀልት ለውሌ አሳግሞ ማሸላ። ወመዳርር ገሮባ ረክባ ለቤላ ከሙ ሀልት ለውሌ አሳግሞ ማሸላ። ግረን ጨማግለ ማይ ሰንደ ልትሐሼ ወሸሊል ዘነፍረስ ምን ሐነፍር ሰዴ። ግረን ጨማግለ ማይ ሰንደ ልትሐሼ ወሸሊል ዘነፍረስ ምን ሐነፍር ሰዴ። ቀጢን ከበታ ያኼ ዘራነ ዲብ እዴ እንቲ ዳግም እግልዬ ዋና ግንኪ አተንሴ። መዳርር ገሮባ ረክባ ለቤላ ከሙ ሀልት ለውሌ አሳግሞ ማሼላ። ክፍር ወለመኒ እንግለጊ አሳብሩ፣ መዳርር ገሮቦ ሕጅል ከፎ ትቀድሩ። ክፍር ወለመኒ እንግለጊ አሳብሩ፣ መዳርር ገሮቦ ሕጅል ከፎ ትቀድሩ። ግርመት ወጀላለ ግላል ሐተ ተምሩ፣ ስራይ ዘልም ሀላ ምድር ሌጠ ትነብሩ። መዳርር ገሮቦ ረክባ ለቤላ ከሙ ሀልት ለውሌ አሳግሞ ማሼላ። ከበሳ። አፋ በርቅ ሀለ ክምሰል በርቅ ከበሳ፣ እትዬ ገንደለት መልባብ ምስለት ለበሳ። ክቡድ ሜዛኑ ህዬ ስነት ምላሳ፣ ሐሪር ቱ ገሮበ ወካልም ትርድ ባሳ። መዳር ገሮበ ረክባ ለቤላ፣ ከቡሀ ልትለዊ መሳክን ቦ ማሼላ። መርሐባ ብኩም ሓይሳም ወሓይሳት መተንስያትና፣ ክል ዮም አተላታ ምን ገጽ ምሴ ወክል አረቡዕ ምን ገጽ አስቡሕ ላልትገግም እግልኩም በርናምጅኩም በርናምጅ ድግም ተጃርብ እንደ ጸበጥና ማጻምኩም ህሌና። ናይ ዮም በርናምጅነ በርናምጅ ድግም ተጃርብ መባሽር ምን መዲነት ከረን እግል ልግባቱ። ዲብ እሊ በርናምጅ እሊ ምስልና ለሀለ ጋሻይ እስታዝ ወኬትባይ ኢብራሂም እድሪስ መሐመድ ክርቢት እግል ልግባቱ። እብ ስሜት መተንስየት ዲብ ነሐምዱ፣ ዲብ በርናምጅና እንደ መጽአ ዮም ጋሻይ እንደ ገብአ ለሀለ እግሉ ተጅርበት ዲብ መተንስየት እግል ለሓልፉ ሰበት አጃዛ ግና፣ ሀሎ። ሀሎ፣ ሀሎ። መርሐባ፣ እስታዝ እብራሂም እድሪስ አሰናይ ዲብ እለ መቃበለትና አብጽሔነ ግኒ በል። አሰልፍ፣ ግራሁ እብራሂም እድሪስ አው እስታዝ እብራሂም እድሪስ ምን ቱ? ምስል ከልፍየት ናይ ምን ተአምር? እብራሂም እድሪስ ክርቢት ጠብዓን ከእይ እንሳን አው ከእይ ሻብ ከምስሉ ደርዮ አነ። ሄሎ። ሄሎ፣ ሄሎ፣ መርሐባ። አተላለ ሶት ሽወይ አኪድ ዐለት፣ አተላለ እግሊ። አይዋ፣ እብራሂም እድሪስ። ያኒ አና ክማ እንሳን በሲጥ ወእንሳን ዓዲ ወከኩሉ ሸባብ ኤሪትርያ ርእዩ። በለ ልትበል ላኪን ብዝሕ የአምር። ግሩም፣ ሰነት ከም ትወለደ ወዲያ ትወለደ ወከፎ ዐባ ወለ ሄራር ድራሰቱ ልቡ እግል ነንብት? 79 ዲብ መንጥቀት ካርዖበል ትብል ጀሀቶ። ዲብ ትወለድኮ ወሰነት ተቅሪበን ወለ ሰነ ወሓጀ ከረን ማጽአነ ወዲብ ከረን ዐቤኮ። እግልሚ ምን ካርዖበል ከረን ማጽአከ ገኒ በለከ? አይወ፣ ምን ካርዖበል ዲብ ከረን መጽአኮ። ወጠብዓን ናይ እብትዳኢ ወምተወስጥ ድራሰቼ ዲብ መዲነት ከረን ዳርስ አነ። ናይ ሳነዊ ዲብ ሱዳን ደረስኩሁ። ወምን ሱዳን፣ ጠብዓን እስረትነ ኩለነ ሱዳን ጋይሳም ዐልነ። ምን ሱዳን አቅበልነ። ወምን ሱዳን ሐው አቅበልነ። ጠብዓን ድራሰት ተረግበ ሳወት ከሬኮ፣ ደፍዓ አልካምሰ አው ሐምሰይት ክድመት ወጠን። ሳወት ከሬኮ፣ አይወ። ወስክ ሰነት 2003 ተቅሪበን ዲብ ጄሽ ዐልኮ። ምነ ጄሽ፣ እግለ ጄሽ አትሐይበ በክት ናይ ካልኣይ ዶል ናይ እምትሓን ማትሪክ ወጠብዓን ደረጀት አምጸአኮ ወድራሰቼ ዋሰልኮ። ወአዜ ዲብ መዲነት ከረን ከም ሙደርስ ተክበኮ እሸቀል። ግሩም፣ ግሩም። አዜ ለዐድ ግረ እግል ንብለሱ፣ ለሐያት ለናይለ ዐድ ከረን እግልሚ መጽአት፣ ለሐርብ ሰበት ዐላቱ፣ ምነ ብሩር እተ መዲነት ለሐይሰነ ሰበት ቤለው ለዋልዴን? ላ ኢመስለኒ፣ እተ ወቅት ለህይ ጠብዓን ሕሩባት ዐላ ወለእድሃድ ናይለ ዐዱ ወለዐደም ለእስትቅራር ዐላ እቡ ትብል አነ። አነ ብዞብጥ አኪደት አለብዬኒ። ምስሉመ ሄኒ ምስለ ሕዴለ አዳም ዲቡ ከላዊ ዐላኒ ወድራሰት ዐላኒ ወአይ ዋልዳይ ጠብዓን ክመ ልትምኒ ወልዱ እግል ልድረስ እግሉ ልትዐለም እግሉ፣ ፈእሊመ እግል ልግባእ ቀድር ያኒ ወለት ከልወት እግል ልርከብ፣ ድራሰት እግል ልርከብ። ወአልሐምዱሊላህ ረብል ዓለሚን ያኒ እበ ምጽአት ለመጽአናሀ ንሕናመ ወለት ደርሳ ወእግል ነድርስ ቃድራም ሀሌነ። ግሩም። እዘ መምክን እንተ ምነ ሸባብ ለክድመት ወጠኖም እንደ ወደው ግራሆም ህዬ እብ ተዕሊም እግለ ዐዶም ከድመ ለህለው ሸባብ እንተ መሰል ሰኔት እንተ። ለተዕሊም መምክን ርኤናሁ ምን ገብእ ሐቆ ሐተ ዶል ወለት ገበይ ነስአከ ምኑ ሌላ ቀቡሉመ ህለው። ወላሂ ፈዕለን፣ ላኪን ጥሙሕ ሀለ ምን ገብእ፣ ኡስታዝ ረመዳን፣ ያነ ወለት ጥሙሕ ሀለ ምን ገብእ አው ደረጀት እግል ልብጸሕ ቤለ ምን ገብእ፣ እግል ልውደ ቀድር። አይዋ። ያኒ ብሰራሐ አነ ምን ሱዳን ለመጽአኩ ወቅት፣ ዜርኮ ያክ ድራሰት እግል አተላሌ ብዬ። ወሰፍ ለሳኒ ዐሸር ደረስኮ እንስር ውባይ ሐር፣ ጠብዓን ክድመት ማ ክድመት ቤለውነ እሎም ለዲብ በረ ደርሰ ዐልኩም፣ ሱዳን ደርሰ ዐልኩም፣ እስክ ያኒ ደረጀትኩም እንደ ጠለብና ለደረጀትነ ለአሂለኩም ወለኢለአሂለኩም ንርኤ፣ ሳወ ትከረው ትትበሀልና። ወሳወ ትከሬና ወአዝኑ ለደረጀትና ሀል መበሽር ይዐላኒ ወለ ኢመጽአኒ ማ አዕርፍ ቦን እተ ጄሽ ዋሰል። ሐቆ ለጄሽ ለፉርሰት ዲበ ጄሽ የተረከበት ለበርድ እግል እትነፈዕ እበ ሐዜኮ ወአልሐምዱሊላህ ረብል ዓለሚን። ለዴሽ ክልኤ ከልአከ ዲቡ? ምን 96 እስክ 2003 ለሀለ ሑድ ኢኮን። ሐያት ለዴሽ። አይወ፣ 2003 ጠብዐን ሳወ እግል ማትሪክ ከሬነ። ግሩም። አዜ እብለ አካን ዲብ ሐርብመ ሽሩክ ህሌከ በለት። ለሐያት ለነ ዴሽ ኦሮት ለዋርሳይ ልንብሉ፣ ለዌርሳይ ልንብሉ ዲባ አድመኖት ስያደት ምን ገብእ ወዲብለ እማነቱ እንደ ሐጠጠ ለወዲ ለዐለ ጅህድ ትጌማም እንዳቴከ። አይወ፣ ፈዕለን፣ ኩሉ ሺ ረመዳን ዲብ ወቅቱ ጥዑም። ፈብሰራሐ ያኒ ዐስከርየት ክመ ልትበል ዐስከርየት፣ ጠብዐን አካን ሞት ለብዲባ ወቀትል ለብዲባ ወካሰተን ዲብ ሐን ለዐልናህ ዝሩፍ፣ ወቅት ሐርብ ወመሻክል ዐለ። ያኒ ምስል እሉ ኩሉ ላኪን ዲባ ወቅት ብሰራሐ ጥዑም ዐለ። ለመት ናይለ ሸባብ ወብሰራሐ ያኒ ምስል ለትትአመሩ አዳም ምን ጀሚዕ አቃሊም ኤሪትርያ ለመጽኦ ዲብ ሐተ ካን ለብከ ዲብ ሐተ ምስል እግል ትንበር፣ ምስል ትብላዕ፣ ምስል እግል ትስቴ፣ ምስል ትሰሐቅ፣ ምስል መይት፣ ምስል ትጀራሕ። ያኒ ብሰራሐ ወቅቱ ጥዑም ዐለ። ብዕድ ሙምክን ርኤነ ምን ገብእ ዲባ ሳዋ መድረሰት እግል ተአንብቶ ክምሰል በህትኩም ወክምሰል አቅበልኩም፣ ዲበ ናይ ካልእ ዶል ምን ተዕሊም ራይማም ሰበት ዐልኩም ለመታክል ለናዩ እክለ ኢትቀይሱ? ብሰራሐ መረ ሰዐብ ዐለ። ያኒ ምን ድራሰት ሕሱብ ያኒ ዎሮት ዐስር ከም ሰነት እንደ ሬማ ካልእ ዲብ ድራሰት እግል ለአቅብል፣ ጠብዐን ጅሁድ ብዙሕ ለሐዜ፣ ያኒ ብሰራሐ መረ ዋሕድ ሰዐብ ዐለ። ላኪን ዲብ ሳወ ተቅሪበን ሽቢህ ማይት ልቡለ ለህለ ምሽ ኦሮት ምስል ዲብ ልትሃጀክ ምስል ዲብ ልተልሄ፣ ያኒ ላሊ ወአምዕል ምስል ክቱብ ወእሊታት ወል ዐልነ ካሰተን ምነ ጄሽ ለመጽአነ። ፈጀማዐት ዐለውነ ካሰተን ክቱብ ልኡከ ዲብዬ ምስል ክቱብ ነወል ዐልነ። ወአልሐምዱሊላህ ያኒ ኦሮት እግል ኡደ ለቤለ ወዴ። ፍንቲት ሓጀት ሚ ትትዘከረ ምን ተለ ዲብ ሳወ እተ ወቅት ለይ እተ ድራሰት ክም መጸኩም ክም መታክል ለሳደፌከ ምን ገብእ ወክም ስከተ ዲብ ሙከ ለህሌት? ወላሂ፣ ብዙሕ ለሳደፈ መታክል አለቡኒ። ላኪን ለስዑበት ለአያም ያኒ አዜ ሰሮም ዐለው ብሰራሐ ያኒ እምበል ምራዶም ዲብ ሳወ ለትቀረቡ። ያኒ ኦሮት የምክን 10 ሰነት ወላ አክተር ምን 10 ሰነ ምን መድረሰት፣ ምን ድራሰት እንደ ቀይበ ያኒ ዲብ ድራሰት እግል ለአቅብል ያኒ ኦሮት ክም ደብር ውቁል ልትዐረግ ልርእዩ። ፈእትዘከር መረት ሐቴ ዲበ ሳዋ ቀደም ለድራሰት ሰብዮትን እንገይስ ያኒ ኦሮት ነፈር በይኑ ልትሃገር ከኮ አነ። ፈምነ ጄሽ ቤለው ያኸ እንተ ለደሪስከ ክናቱ ቀደም ለክነ ባጽሕ እንተ ወዚ በክት ህዩከ ህለ ወሳወ ትበገስ ትድረስ። ወጠብዐን ለእሊ ለዐለ ከፎ ትመስለከ ምነ እተ ጄሽ ለሀለው ወሽወየ ያኒ ኢዓቀት ለቦም። ያኒ ክነ እተ ጄሽ ብዙሕ እንታጅ ለይአለቦም እሎም ዲብ ሳወ እንደ ትከረው እንደ ደርሰው ለገብአ ምህነት እንደ ነስአው ዲበ ሙጅተማዕ እግል ለትሓበሮ ለሀደፍ ለዐለ መሰል። አይወ። ፈለዲቡ ለዐልነ ዲብ ሳወ ምነ ጄሽ ለመጽአነ ለበዘሕነመ ዐልነ መሰክነ ኢዓቀት ለሱዱፎም አነ ምስክነ ለቦም። ሱዱፊ ዐለ አይወ። ከምሰልሁት ለዐለ። ከእንተ ምኖም ዐልከ? አይወ፣ እሊ ነፈር እሊ በይኑ ልትሃገር እኩም፣ አነ ከፎ ቤልኩ፣ ያኸ ምሰ አነ ወእንተ ምስል እግል ንዛክር። አይወ። ወዲብ አካን እንደ ትገሴና ምስል እንዛክር ዐልነ። ወሐርመ ተቅሪበን ለነፈር ክም ሺእ ክቡድ ራይሀ ዐለ ሐርመ ነቲጀት አምጸአ ይመስለኒ። ግሩም። ሳወ ምነ ሐቆ አድሐርከ አውመ ሳወ ክም አትመምከ፣ ለምህነት ናይለ ድረሶትመ ነአሰ ህሌከ። ዲብለ ወቅት እሊ ለመዳርስ ለፈትሕ እቱ ሰበት ማ ገብአ፣ ለሙደርስ ሚ እግል ልግበእ ቡ እግል ኒበል እንቀድር? ሙደርስ ኦሮት እግል ጂል እግል አፍረ ገብአ ምን ገብእ? ወላሂ ሙደርስ አወል ለምህነት ለጻብጠለ፣ ያኒ ምህነት ቀላል ኢኮን ያኒ። አጅር በ ወእጃር በ። ሰኔ። ያኒ እክላስ እግል ለሀለ ብዲቡ፣ ወለአጀኒት እግል ለአደርስ ሀላ፣ ያኒ እግሉ ደረጀት እግል አብጼሕ አው እግል ለብዬቱ ዕልም እግል ሀቡቱ እንደ ቤለ፣ ያኒ እብ ንየት እግል ልትበገስ ብዲቡ። ፈብሰራሐ መስኡልየት ቀላል ኢኮኒ፣ ኦሮት ያኒ ሙስተቅበል ናይ አጀኒት ናይሽ፣ ሙስተቅበል ናይ አጥፋል ዲብ መሸንገሉ እንደ ትከረ፣ ያኒ መስኡልየት ዐባይ ተ፣ እለ መስኡልየት አይ ሙደርስ እንደ ሐሰበ አው እንደ ሸዐረ በ፣ ያኒ እግለ እግል ለክደም እትፋኔ። ለዶር ለናይለ መደርሲን አዜ ከፎ ሀለ፣ ሙምክን ለሙጅተማዕ ሙምክን ዶል ዶል ለቂመት ለናይለ ብዕድ ሓጃት እንደ ረአ ለቂመት ለናዩ ክምሰለ ልትሐዜ ሀይቡት ሀለ ይመስለኒ፣ ላኪን ለመደርስ ሚ እግል ልግበእ ቡ? አይወ፣ አዜ ረመዳን፣ ያኒ ጅሁድ ናይ ሙደርስመ በይኑ ካፊ ኢኮን። እትለ ብኩል ሰራሐ፣ ያኒ እግል እበለ ለሐዜ፣ ያኒ ለአውልያ እሙር አው ለዋልዴን ዲበ ቤት ይሳዕዶም ገብእ ጅሁድ ናይ ሙደርስ በኑ ካፊ ኢኮኒ። ፈአነ እዘከር መረት ሐቴ ናስ መጽኤና እተ መድረሰት፣ ቤለው ለጅናየ ዋላ አምር ብህላሙ ዐለው። ሰኒ። አይወ መርሐብ፣ ጅናከ ተይ ፈስለ፣ ወላሂ ከም ደይ ደልዩኒ ቤሊ። ተኸየል ያኒ፣ ለመስአለት መስአለት ተካቱፍ ክትግበእ ብዲበ ያኒ፣ ለዋልዴን ዲበ ቤት ወለሙደርስ ዲበ መድረሰት፣ እንዴ ትብለ ጣልብ ለንጅሖ ለቀድር። ፈምነ ለሰአልክኒ ሱኣል ፋግር ይሀሌ። ለአብሽር። እዘ ለዋልዴን ማ ንቅጠት ናይለ ዋልዴን እዜ ለሃመ ነፍሰ ለቀድረት ኢኮን። ለመፍሁም ለናይለ ዋልዴን ህይ ምን ምሽክለት ትግኒ በል እንቀድር። ተዕሊም አለቡመ ምን ገብእ አዳም በዲር አነ ምን ገልበ ዋልዴንና እንዴ ኢልትዐለሞ እግልነ ለዐልም ዐለው። ዮም ላኪን ዋልዳዩ ቀለም ለኢከረ አለቡ መስለኒ። አይወ፣ አይወ፣ ለዋልዴን ዐለው ያኒ። እግል ውላዱ እግል አዝበክር ዋልዳይ ሀለ ኢብን እትሊ ወቅት እሊ። ላኪን በስ ማ ዓርፍ ዐደም እህትማም አው መሄነ ሱቀት ዐባይ እበ ሙደርሲን መ ትግባእ ትቀድር ለይፈተሽናሃ ሊኮን። ደርስ ካፊቱ ልብል መርአይ እግል ሀለ ቀድር ያ። አይዋ። ኮፈ ደርስ ካፊቱ። ያኒ ሙደርስ ካፊ። ለሙደርስ ለሂቡ ታ ኩለ ለሐዝያም ልበ፣ ላኪን አነ ያኒ። ጅነ ደረስከ፣ ምን ከተብከ፣ ማል ወዴከ። ያኒ ብኩል ሰራሐ ንሕነ እንደርስ ዋልዴነ ምን አምር ምን አምራሩ ተምር። ለኤክስ ወለ ራይት እግል ለአምር ዐለ። አይዋ። ላቱ ቀለጥ አምጸካህ ወለ ሳሕ አምጸካህ ልብላሉ። ላኪን አዘበ ሽወይ ቱ። ግሩም። አዘ መዲነት ከረን ሬና ምን ገብእ ዒን ናይ ኩሉ ሙጅተመዓትና ወዓዳትና ወላ ዕልም ለናይናተ። ላኪን አነ ክምሰለ ናይ በዲረት ህሌት የብልነ ዲበ ተዕሊም፣ መሽክለት ሚቱ ዲበ ሰነ ነብር ሰበት ህሌከ? ወላሂ፣ ያኒ ለመሽክለት በስ ዐደም ለተካሱስ መለ ቤለከ፣ ለመደርስ ወለ ሙጅተመዕ። ያኒ ብኩሉ ሰራሐ፣ ንሕነ እተ ወቅት ከረን ናይሽ ንደርስ እዛ ዐልነ። ያኒ ምስል ሐምቅ ዋልዳይከ ዲብ እስቡዕ ሐቲ መረት መድረሰት በለ ገይስ። ከፎ ሀለ ሙስተወ ከፎ ሀለ፣ ማፊ ለመጽአከ አለቡኒ። ወሮት ዋላ አምር ሐዜካሁ ምን ገብእ፣ ለልትማጠል አው ዮም ትንሽ ሸቁል ፈርራ ወአነ እንዴ ሰክብ ጌሰ ምን ልብለከ ልጅነ። በስ፣ ለናይለ አውልያ እሙር ሽወያ ዲበ ገሌ ትፈት ሐዜ። ግሩም። ብዕድ ዲብለ ናይለ ተዕሊም ብእሱ አካን ግን ንቀይም ብነ። እብ እተይ ናዩ ግን ንቀይም ብነ መላመ በፍሀም ለናይለ፣ ዲብ ምከለ ልትከመር ወሐርቴኒ ዲብ ገሮብ ከለ ተርእዩ ዕልም። ለምጅተመዕ ባል ይርእየ ሀለ። እት ምግል እተ ምስለከ ለዕልም፣ ያኒ፣ ነፍሰ እግል ለሀሌ፣ ያኒ፣ ከፎ ተዐለምተ ሊኮን፣ ያኒ፣ ዲብ እለ ህግያከ ኦሮት ሚ ቤሌኒ መሰለከ? ቤሌኒ ያኺ፣ ያኒ፣ ኩሉ፣ ቤሌኒ how to collect money፣ አይዋ። ከፎ ግሩሽ ጀምዕ፣ ድረስ ኢትድረስ። ያኒ፣ ኦሮት ሐረስታይ እንደ ገብአ፣ ያኒ፣ ድሩስ፣ ያኒ፣ ሙተዐለም ወይ ሙተዐለም ሐቴ ኢኮን። ለክ ዐሻን ከደ ለተዕሊም ከመ ለቤልካሁ፣ ተነፍስ ከለ ልትረኤ። ልባብ ዲብ፣ ያኒ፣ እንሳን ሙተዐለም እንሳን ጃህል ሐቴ ኢኮን። ግሩም፣ እሊ ክንርአዩ በነ ለኢኮን፣ እብ ከምሰለ ርኤናሁ ገብእ፣ ያኒ፣ እተ ዮም ተቅሪበን ለዳርስመ ለሐመቀ ለግዲበ ለቀድር፣ ያኒ። ላኪን ኩሉ ሐቴ ኢኮን። ተማም፣ ለክርን ሽወ ተለፎን ሽወ ለዳርጅ ሀላ። አዜ ዲበ እግል ዳርስነ እግል ንምጸእ ዮም፣ ዲብ በርናምጅ ድግም ተጃርብ አዝማም ከሌነ። ተጅርበት ናይከ ዲብ አምር ክቱብ ምነ መሰል ሰኔት ላቶም ሸባብ እንተ። አምር ክቱብ ወአነ ተቅሪበን ሰነት 99 ማጽአነ ገሪበ ለቀድር። ቀደሜሁ ጠብዓን፣ ነፍሼ እግል ሐምድ ክታብ ቀይራ ያዕቆ ብዙሕ ክቱብ ቀርእ ዐልኮ። እቀርእ ዐልኮ፣ ለቀርእ ዐልኮ ተቅሪበን ዲብ ነፍሼ እንደ ተዐከሰ ረከብኩሁ አነ። አናመ እግል እክተብ እቀድር፣ ፈለጀራረብኩ ዲቡ ሰነት 99 ዐለ፣ ወለወቅት ዲብ ድፋዕ ዐልነ። ፈእተ ወቅት ሌመ ወደ ዐልነ ክነ ናይ ፍረቅ ናይለ ጄሽ ወሊታት አር ጀራረብኩ ዲቡ ዐለው፣ ያኒ፣ ክርንቶም ግሩም ለዐለ ወእግል ለሐረው እግሎም አሽዓር ካትቦት አሰብዴኮ፣ ወክነ ክም ከረ ድራማ ተማሲል መስል ወገሌ እቡ አሰብዴኮ። ሐቆሃ ክነ ቅሰስ ረዪም እግል መሓወላት ወዴኮ ወሓወልኮ፣ ወአልሐምዱሊላህ ረብል ዓለሚን። አወል ቅሰት ዲበ እዛዐት ለአኮሃ፣ ቅቡል ረክበት፣ ህታመ እግልዬ ዝያድ ሸጀዐተኒ ያኒ። ተማም፣ ለተለፎን ሽውያ ተሐርክ እበ እንደ ትብል፣ ለአወለይት ሚ ትብል ዐለት፣ ዲብ ምን ለተንከበት ዐለት፣ ምን ሚ ከተብከ፣ ምን ምን ለትበገስከ? ጠብዓን ለአወለይት ለከተብኩሃ አነ፣ ጸበርኮኩ ዋልደይት ትብል። አይዋ። እተ ሄኒ፣ ክሶት ለናየ፣ ጠብዓን ዋልደትነ አላህ የርሐማ፣ ናእሽ ዲብ ህሌነ ማይተት ተ። አይዋ። ዋልደይት አነ። አላህ የርሐማ። ፈኢነአምራነ ሐተ ሱረት ዐለት እግልነ ናይ ዋልደይት። እለ ሱረት፣ ምስላ ሐዋይት ንትፈስ ዲበ ወእንዴ እብል፣ አልሙሂም መረት ሐተ ብጃዝ መአዝ ዲብ አነ ለሱረት ሰረቅኮ ምስሌ ወጌስኮበ። ጌስኮበ ወዲብ ሸንጠቼ እንዴ ደት ለመዓርክ ናይ ገምሐረ ልቡሉ ገብአ። ወዲብ ገምሐረ ጠብዓን፣ ያኒ ለሐርብ መረ ዋሕድ እኩይ ዐለ፣ ጣሕን ዐለ። እተ ወቅት ለህይ፣ ዲብ ሸንጠት ዐለት። ፈንሕነ ለእትጃህ ለዐፍሽና ወለሸነጥና ዐለ ዲብ እንዴ ሐለግናሁ እብ እትጃህ ካልእ ጌስና፣ ወእግል 381 ተቅሪበን ለክፈታዮ እተ ወቅት ለዐለው እግሎም እግል ንርዳእ ጌስና ወእግሎም ረዳእና ወእንዴ እምብል ከላስ ሐቆሃ ለሐርብ ክምሰል ሀድአ አካን ዕርፍ በጽሐነ። እተ አካን ለዕርፍ ለበጽሐና ያ ጀማዐት ኸይር ለአካን ለዐፍሽና ለዐል ዲቡ። ዲቡ አነ ሱረት ምህመት ናይ ዋልዴቼ፣ ዋልዴቼ እምበለ ሱረት አለባኒ። ወጌስና አነ ወዎሮት ሰራሕ ያኒ ለመዐስከር ኩሉ እንደ ነድድ ጸንሐኒ። ፈለዛት መዐስከር ለብለከ ያኒ ባድያት ዐዝበት ሳክት ዋድያሙ ለዐልናቱ። ፈለሸንጠቼ ዐለ ዲበ ኩሉ እንደ ቀሐመት ረከብኩ ወለአካን። ፈያኒ ከላስ ለኢአምር ዋልዴቼ ለሱረት እግለ አምር ዐልኮ ለሱረት መትል አካን ለቀሐመት ከም እለ እንደ ትበገስኩ ሐተ ቅሰት ካትብ ዐልኮ። ለመበገስ እለ ዐለት። ሚ ቤለውከ ሐውከ ህዬ ለነስአከ ለሱረት ለአብዴከ? ለሱረት ለአብዴከ። ሚ ቤለውከ ዐድ ክም አቅበልከ? በክሱስ ሱረት። ወላሂ ያኒ ለመጸት ዝያድ አው ለሕማም ዝያድ ዲብዬ ዐለ ያኒ። ያኒ ሐተ ሱረት ገብእ ወአነ ሱረት ለቀረድ ናየ ልቡ ነስአኮ ያኒ እግል አሕተፍዝ እባ፣ ፊማ ባዕድ ዎሮት አትባዝሐ ወዲታት እግሉ ትናሰር ዐልኩ። ፈሱረት ክነ ገብአት፣ ፈአትዘከር እግለ ሕትነ ለዐባይ ቤለ ያክ ለሱረት ዲብ ድፋዕ ክነ ገብአት። ፈህግያሀ ኢትረስዑኒ እስክ ዮም ቤለተኒ፣ ያክ ድፋዕ ቤለተኒ፣ ሱረት አው ወረቀት ኢኮን ቤለተኒ፣ አርዋሕ ናይ ከም ሸባብ በርድ ገይስ ዲብ ዐለ ምሽከት አለቡኒ። ዋልዴትነ ሱረተ ዲብ ልብነ ሀሌት ቤለተኒ። ሰጃዐተከ። ስራሕ ያኒ ሰጃዐተኒ። ሰሕ፣ ግሩም ግራሁ ለሄረርከ ዲቡ። ዲብ ራድዮ ክርን ገቢል ሐቆ ለአካሀ፣ ሐቆ ዲቡ ትጠለቀት፣ ለሽዑር ለናይከ ከፎ ገብአ? ያኒ ብሰራሐ ሐቆ ህታ ለሸጀዐተኒ እግልዬ፣ ወያኒ እቡቱ ሐቆሀ እግል እክተብ ለሸጀዐኮ። ዲብ ማይ ነፍሒ፣ በርድ ዲብ ማይ ነፍሒ እንደ ህሌኮ ለአርወሐት ምን ቀብር ትብል ከተብኮ። አይዋ። ወብሰራሐ ሐተ ወቅት ለህይ በርዱ አነ ራድዮ ለእዛዓት ናይለ ክርን ገቢል ብዙሕ እሰምዐ ዐልኮ። ያኒ ለሶት ለቅራአት ናይ ወድ መንደር በርድ ያኒ እግል ትክተብ ለሸጀዕ ሶት ለዐለ ወለ ተቅዲም ናዩ። ፈብኩሉ ሰራሐ ረመዳን እተምነ ዐልኮ ያኒ ቅሰት አነ ለከተብኮ ብሶት ናይ ሙሰ መንደር እግል እስመዐ። ፈማይ ነፍሒ፣ አርወሐት ምን ቀብር ትብል ቅሰት ከተብኮሃ ወትቀረአት። ፈአዜ ምነ ጠራይፍ እተ ወቅት ለህይ፣ ያኒ ብዙሕ ሸባብ ዲብ ሐቲ ራድዮ እንዴ ጀመዐው ሰምዕዋ ለአተንስዋ። አነ ጠብዓን ሰምዐኮም ገም ረይም ሰማይ ሰምዐኮም ገም ምስሎም እትገሰም ምስሎም ጨቃጨቅ ይዐልኮን። አዜ ኦሮት ዐለ ዲበ ቤት ሳክን ዐለ፣ ልብለኒ፣ ያክ እንተ ለቀሰ ይሰመዓኒ፣ ወላሂ አነ ብዙሕ ቀሰስ ይፈቴኒ እብሉ። ያክ ደም አለብካኒ ልብለኒ። ደም አለብካኒ ቤለ ቀሰ ይሰማዑ፣ ቀሰ ይሰማዑ፣ ክን ያኒ ልብለና ዐለ፣ አዜ መለ ሐቴ ያኒ ቤለኒ፣ ያክ እንተ እሕሳስ አለብካኒ ጠይብ፣ ሐቆ ቀሰስ ይትፈቴ፣ ሐቆ ቀሰስ ይሰማዕ ገብአከ። እንደ ሰምዓየ ማጽ ዐለ። ፈቤልኩ እንተ ዳግም ያያ ካን በጽሐት። ኪስ ቤለኒ፣ ያክ ልኡክ ናይከ አነ ሐቆ ከም ቤለው፣ ያክ እብራሂም ክርቤቱ ቱ ለከትበ። ቤለኒ መለ ሐፌና፣ አምር ጥብቅ ነብር ዐልኮ ቤለ። ካልእ ምን ድም ለጠራይፍ በርዱ አቴኔት ዐልት የብለ ዲብ ከረን፣ ምነ ከረን ሽዋየ በራተ ዲቡ ሐርሰ። ፈለዐፍሽ፣ ዐፍሽ ዐለ ግዴ ለዐፍሽ ምስለ ዐድ ከሪ። አዜ ሐዋሊ ሰዓት 4 ቱ ወለ ሰዓት፣ አልሙሂም ለወቅት ለቅሰት ለትቀደም ዲቡ ቱ። ለዐፍሽ ከሬኮ፣ ቤሎ ቡን ጋበት ቡን ስቴ። ገሴኮ ቡን ስቴኮ ለቅሰት አሰብት ለቅሰት ሐቆ ተመት። ጠብዓን ለሙሰ መንደር ማሻአላህ ዲብ አካን በጥር ወተ አካን ለበጥረ ኩሉ ኖሱ ለአምሩ። አካን እኪት አካን ታንጦጥል ታብ ጠረያ ወመጠለት ሐለቀት ተመጽ ሰንበት ቤላ። ሑሃን ዐለ ግላ ዋልድ ብጃዘት ወለማ ጅንዲት ቤሌን አቡሁ ኢልከ ተብር ከፉ ሰኪነ ወዴከቱ ቤላ። ለሐዋቱ ልምህም ሰሓቀያ ወዳነነያ ወሊታት ከነ ይሁድ ሐነ ምስ ጌሱ፣ አነ ክም ጌስከ ቤለው ያክ እሊቱ። መለ አፌነ ሰኪነ ሰኪን ከላት ተቤለ። ለሐረስታይ ጨብላይቱ። አይወ። ለቅሰት ምን ምን ለትበገሰ ከተብከ? ከም ክፍፍል ገይሰት ወላ ለሙጅተማዕ ክመ ልትበሌከ ዝያደት ለዛተ አዳወረ፣ ላኪን እንተ ህይ ከወት ጌምም ዐልከ? ወላሂ አነ ያኒ ብሰራሐ ኦሮት ለጌማም ናይለ ሸቅሉ ምን ብዕድ ምን ሰምዑ ቱ፣ ያኒ ብዙሕ እተ ወቅት ለህይ ግርምተ፣ ጥዕምተ፣ ወእተ መቃብለት ለወዴኩ ከማን መፍቱሕ ዐለ ቴሌፎን ወምን መተንሴት ብዙሕ ተሽጂዕ ረከብኩ ዲበ ለአርወሐት ምን ቀብር። ወያኒ ብሰራሐ ሰኒ ጥዕም ዐለት ወአተላሌ ወአብሽርከ ለልብሉከ ያኒ ብዝሓም ቶም። ወሐር ሙጅተማዕነ ያኒ ብሰራሐ ሙጅተማዕ ለፈን ለልፍህም ቱ። ያኒ ብሰራሐ ለሐቆ ለቀሰት ለከተብክወን ቀሰስ ከማን ልተሽጀዕ እብ ለትከተበ ያኒ። ኢበለ ቀድር ያኒ። ለጽበጥ ለናይ ዲብ ምን ተንከብከ ለከተብከ ሀተ ሙምክን ለቀሰት እንዴ ምናይ ይፈግር? ወላሂ አነ እለ ቀሰት እለ፣ ያኒ አዜ ለብዕዳት ያኒ መበገስያን ሰኒ ዘኢከአምሮ፣ ላኪን ለቀሰት ምን እለ ትበገስኩ ለብል ኢቀድር። ላኪን እተ ወቅት ለህይ ያኒ ዲብ ቅራአት ሰኒ ትሩድ ሰበት ዐልኮ። ያኒ አነ ብክም ለሐሳብ መጸተኒ ወዲብ ኖተት ንኢሸ ከተብኩሃ ወክርሂት ዐለት። ዲርኩ ያ ክለ ለእግል ሰዴኮ ከትበ ወከተብኩሃ ያኒ። ፈአነ ብኩል ሰራሐ፣ ሀል ዔብ ቲ ኢበል ወለ የአምር ወለ ሚ ቲ የአምር ለቀሰት እንደ አሰብድያ ነሃየተ ከፎ ትግባእ ቲ የአምር ዶል ለገለ መረፍዕ። አይዋ። እንዴ ሀርድብ እንዴ ገይስ ዐልኮ ዲብ ነሃየት ግርም ከሬ። ፈሊቱ ግሩ። ግረ እለ ህዬ ለትወለደት ቅሰት። ሐቆሃ፣ ሰለስ ገበይ ትብል ዐለት። በርዱ እለ ልብለከ ለከ ሮሐት ምን ቀብር ዲበ እዛዐት ክልኤ መረት ደገመት። በርዱ ሰለስ ገበይ ክልኤ መረት ደገመት። ፈሰለስ ገበይ ብሰራሐ ያኒ መረት ዲብ አስመራቱ። ያኒ ሽለት ብዝሓም ዲብ ሕነ እብል ባሳት ናይ አስመረ እንዴ እንገይስ፣ ጀማዐት ግራዬ ልትሃጀኮ ዐለው። ንሕነ፣ ኡስታዝ መሐመድ ሰዒድ ሓምድ፣ ዶክቶር ከሊፋ፣ ልሙም ሽለት ዲብ ሕነ እንገይስ ዐልነ። ፈለጀማዐትነ ልትሃጀኮ ቤለየ ክማ አምጽኤ ከትለ አስመረ። ኖስ ኖሶም ቱ፣ ህጅክ ናይ ኖሶም ቱ። እዛን አስመረም ሰበት ዘክር የለ ኢኮኒ፣ ማ ሙሽክል ለአምሮም አለቡኒ። አይዋ። ፈቤለየ ያኺ አስመረ ቤለዩ እንስር መሻክል ናይ መሕከመት ናይ ቤት ፍርድ ዐለ እግልነ ቤለዩ። ሚ ቱ ለመሻክል ቤለየ ያኺ፣ ወድ አቡዬ ወለ ወድዬ ቤለየ ያኺ፣ እንቱ ለሀደያ፣ ውላድ አጽንሐት። ያኒ በዲር ቅድሜቱ ወሐር አተፈገው ወለሕጻን ማ አርፍ፣ ሞደው ለነፈር ለቀዳም ለውላድ ለዐለ እግሉ ምነ ህቱ መጽአ ወሻክዮም ሀለ። እትለ አካን ከመሕከመት ኬን ወንሰር እምብል ሀሌና ቤለ። ያኒ ብሰራሐ ለመሽሩዕ ዐቢ ስካብ ከለተኒ። ቅሰት ቀሪበት ተ። አይወ፣ ስካብ ከለተኒ እግል። አዳም ሰር ሀርብ። አዘቶም ለሕጼናይ ጠብዓን አተፈገው ከቀትለው ልብል፣ ላኪን አነ ለሕጻን እግል ኢሊሙት፣ ለቅሰት እግል ትዋስል እግሌ ጠብዓን ኢቀተልኩሁኒ። ፈእንዴ ነብር ዐለ ለሕጻን ጠብዓን፣ አቡሁ አትሀርቡ ለክትብል አቡሁ ሓድስ ሞተ ወስሲት ሐተ ሀይቡ ዐለ ወበኖ ዐበ፣ ያኒ ክና ትለቅሰት። ፈለይትረስዑ፣ አዜ ለሸዐብነ እንፈተ መሰለ፣ ኩሉ መረት ለነፈር ለውጽዕ እተ ቅሰት ለልትዓወት ለሐዚ። አዮ። ሙጅተማዕ። ፈመረት ሐቴ ሐቆ ለእማን ለቅሰት ተመት፣ እበ ሱከረንቱ፣ ክልኤ ወለት ዐለያ ወእሲት ዐለት ምስለን፣ ፈለሐቴ ወለት ተምረነ ሰላም ቤለተኒ ወሐልፈት። ለእሲት በድረት እሊ ቱ ክርቢት፣ ያ ረቢ ክርቢት ትትወላዕ ዲብከ ወክርቢት ትልዐ ዲብከ ወክርቢት እንዴ በክያ ዶል እሲት ሐቴ ሐድገት ዲቤ። ሐቁሃ፣ ያኒ ዐይንተ ልመስላ አለቡ። ፈአዜ እኮ አሕሰን ኢትሃጌነ አነ። ወለመውዱዕ በክሰስ ዐላቅ ኢመስለኒ ነ። ሚ ጀሪመት ዋዳ አነ። ወያ ዞል ላሊ ኩለን እሻቀል ሜኩ። ፍጅር ወለት ረኮ እስማዒ ሚ ጀሪኮ ለወለት፣ ለእሲት ጀሪኮ ለመዕልመ ወዴኮ ክም ትብለና ዐለት። ቤለተኒ ያ ከለቀሰት መረት ታብዓ ዐለት ቤለተኒ ወለ ሱልጣን ልቡለ በጠል ናይለ ቀሰት ዐለ። ያኒ ዐዱ ሐቆ አምረው ወህቱ ሐቆ ኢለአምሮም። ህቱ እንዴ ኢለአምሮም ሞተ። አያ። ከለእሲት ቤለተኒ መረት ሻቃለት ወበስ ምነ ክመ ሱልጣን ምነ ጥበጣቤ በኬቱ ቤለተኒ። ለቀረይብ ናይለ ቅሰት፣ ግሩም። አይወ፣ ብሰራሐ ያኒ ሕና ምን ትከበብ እታነ ዶለይ ደረሰ ዲብ ሕና። ዲብ ማይ ነፍሒ። ደቀምሐሬ። አይ፣ ደቀምሐሬ፣ አይወ። ተማም። ግረ እለ ለተሌት የኒ። ግረ እለ ለተሌት፣ ጠብዓን፣ ሓሪት እብ ሓሪተ ትብል። ሓሪት እብ ሓሪተ ሰነ ዐባይ ቅሳለት ተቅሪበን፣ ሰነት ወከም ሸህር ከልአት ንትቀረእ ዲበ እዛዐት። ሙሰ መንደር ነው ሰበረያ። ፈዲበ አክር ዲበ ልቃእ ለወዴኩ ሙሰ መንደር ጠብዓን አሸሂደ ፈቤለ ያኸ ለቀሰት እለ ለሬመት ቀሰት ምን ኩሉ ቤለ ያኸ ምን ኩሉ፣ ለቀውምያት ዲብ እዛዐት ለብናቱ ለሬመት ቀሰት ወለተሐባለከት ወለገረመት ምዴረ ጠብዓን አሸሂደ በዐለ ተልቃእ ለወዴን ስሌባት ስማቲ። ፈእላ፣ ኦሮት ነፈር አነ ወህቱ ምን ሱቅ ቤት ናይር ዐልነ። ፈቅሰት ያኒ አቅረብ ቀሪበት ምን ለልትአከ ቅሰት ዳግም እግልዬ። እነ እንገይስ ልበኒ ያኺ፣ ወለት ቤለኒ ያኺ፣ እሊ፣ ሕዱድ ዲብ ገይስ ጸብጠወ ወለወለቱ። አልሙሂም ወለት ሐድ ዳግም ያኺ፣ ሚ ቱ ምሽክለተ? ወላሂ ምሽክለተ ቤለኒ ያኺ፣ እመ ነክረተ። እመ ነክረተ። ያኒ እናስ እንደ ወልደ ውላጄ ኢኮን ግልበ ልቀድር። እም ላኪን ከፎ ትብል። ወለቼ እንቲኒ ቤለተ እመ ኒሃይ። ፈቤልኩ ለከፎተ፣ ወላሂ ህተ ጠብዓን ወልደተ ወምስል አቡሃ ወእመ ሐድገተ ወምስል አቡሃ ወእመ ትነብር ዐለት ወመጸት ወልበኒ ለክት ሀድጌት። ወፊ ነሃየ ለወለተ ለምስሎም ተአበረት አብዕበ አቦተ ክምሰልቶም ወእመ ክመታ ተአመረት ወመጸተ አነ እምከ ላ እምዬ እንቲ እንተ ሕቼ እንቲ ቤለተ ወብለ ነክረተ ልበኒ። ለበርዱ መሽሩዕ ናይ ቅሰት ዐቢ ቱ። መስለከ? ሰሕ። አይወ፣ አዜ ተቅሪበን እለ ለህቱ ለሀቤኒተ እብለ ለህዬ ቤት ከም ጌስኮ በስ ኩሉ ኩሉ ብለክ ህሌት። አትዋለድካ? አይወ፣ አትዋለድኮ በስ። ተቅሪበን ዘይ፣ ማ ዩቃርብ 200 ወሽወየ ሰፍሐት በጽሐት። አየ ዶር ከትቡ ለወክድ? ወላሂ፣ አየ ዶር ከትቡ ሱኣል ወጂህ ቱ። ለትብል አነ ምግል እሽዐር ቤ መስለከ፣ ሰብ ሀወ ረመዳን። አዳም ኩሉ ሰክበ። ግለ በል ቤ። ያኒ አዳም ኩሉ፣ ያኒ በሽዑሬ ክምሰል ልምጸኒ ብዩ። ፈለበዝሐ ወቅት ለከትብ ዲዋን ላሊ። ላሊ ከትብ። ተማም። ሙምክን ቃነጽመ ኢልስአን ሐቆ ዲብ ቤት ህሌካ ዲ። አይወ፣ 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 አይወ። ላ፣ ላ። መክተበት ያኒ ዲበ እንደ አቴካ ከትብ ሐቆ በርናምጅ ናይ ክታበት ሀላ። ያኒ ምና አጀኒቼ ምና ለፍንት እንዲ ቤልኮ ለከትብ። ዕያልካ ከፎ ልርኡ ለመሽሩዕ ናይላ አምር ክቱብ ናይካ? ዕያልካ ከፎ ልርኡ? ሄሎ? ለዐድካ ከፎ ልርኡ ለናይካ አምር ክቱብ፣ ልትከትብ ወለቅሰስ ለናይካ ወብዕድ ናይ ፈን ሽዓር ኒበል ወብዕድ? አይወ፣ ያኒ ሰኒ ልትከበቱ። ያኒ ብሰራሐ፣ አዜመ ዳህር ኩን እግል እክተብ ያኒ። ይምክን አነ ለአክር ቅሰት ለዐለት ቅብል ከም ሰነት ተ፣ ፈጠወልኮ ዘካት፣ ያኒ ዲበ እዛዐት ኢለአኮኒ፣ ፈምጋ ከትልክ ህሌከን፣ ፈያኒ ሰኒ ልትከበቱ ያኒ። ወሐር ከማን፣ ያኒ አነ እግል እሉ ገብአኮ እግል እክተብ ገብአኮ ገብእ መራት፣ ጀው ከማን ተሀዬ እግልዬ፣ ለኒ አክ ትክተብ ሀወከን ጀመት ሉደሪከ። ምስለ ጀበነት ህዱእ ሀለም ገብእ ማ ዐንዱ ምሽክለት። ያኒ ሸጅዑኒ እግል እክተብ። ምስለ ፍጃን ለከሊማት እሉ ከፍክፍ። አይወ፣ ክለ ፊት ግዜ ከሊማት ልትከፍከፍ። ሰበት እሊ ዶር በህታማ። ያኒ ሸዲድ ሰራሐ። ኬትባይ መረት ምነ እንደ ይፈግር፣ ዲብ እለ አዳልት ኤዱኬሽን፣ መረት ቤሎ ያ ቅሰስ ግል ቅራአት ግል አጀኒት ለገብእ ኩቱብ ወሊታት ብህላም ዐለው። ፈካትብ ዐልኮ አነ። ፈሐቆ እከልሰ፣ ያኒ እግለ ዕያልየት ሰአለ ብለ ያ ክለ ከፎ ረአይኪ ቅርእያ አው ረአይ ሀቢኒ ዲበ ወክነ። መረት ቅሰስ ግል ጀኒት ናሽ ገብእ ብዙሕ ካትብ ዐልኮ። እዘ ከማን ምስል ናይ ኡስታዝ ዐሊ አልዐቤ እንዴ ተመጃ ዲብ ክታብ ገብአ ወዲብ እተ መዳርስ ሀለ ያኒ ለክታብ። ፈቅሰት ቀርአኮ እግላ፣ አነ ለቅሰት ቤልኮ፣ አነ ለቅሰት መሐዝ ዐልኮ፣ ያኒ ኦሮት ሰኒ አነ ወትሩድ አነ ወዓቅል አነ ለልብል ድዕፍ ናዩ እግለ ረአ ዲብ አሕዝ ዐልኮ ለቅሰት። ቀርአኩሃ እላ ወቤልኩሃ ያ ክለ ቅሰት ድዕፍ ናይ መን ተሬ? ቤለተነ ድዕፍ ናይ ኬትባያ ተሬ። ድዕፍ ናይ ኬትባያ ተሬ ቤለተነ። እለ ህግያተ። ምዛሕ ቱ ለዐላ፣ ሐቆሃ በርዱ አራአት ሀይበን ለክ ነውደያ ወለክ ነውደያ ምን ገብእ ተሐይዝ። ማሻአላህ፣ ግሩም። አዜ ምስልከ መቃበለት ወዴና በዴከ ምንና፣ ከሊቱ፣ እግልሚ በዴከ ሚ ተ ለምሽክለት? ወላሂ፣ አነ ለቅሰስ ናይ አክር ቅሰት ለከተብኩሃ፣ ያኒ እት ቤት ሑዳም ዐለ። ያኒ ኦሮት ሕጼነ ዐለ እግልዬ። አዜ ላኪን ማሻአላህ፣ ያኒ እስረት ገብአነ ግራሁ ክልኦት ወለደው። ጠብዓን ለሐያትነ ሄኒ ሽወየ ዘመን ዝያድ ምትሐዘ መጸት። ኢኮን ያኒ ክታበት አነ ብሰራሐ መረ እፈትዩ፣ ሐቆላመ እግል እክተብ ያኒ። ወሐድ ከማን ማ ሀለ መስለከ ወሳይብ ምነ መስሞዕ ኦሮት ዲብ መርኢመ እግል ለሐውል ለሐዜ ያኒ ክም ከረ አፍላም መስል። ግሩም። ፈብሰራሐ ለጥሙሓት ናይ አዜ ዲቡ ትልሀለ ያኒ። ተማም። ክለ ለገብአ ፍልም እዱሉይ ሀሌኮ። ሐቴ ጀዳት ተ። ሐቴ ለቅሰት ሰለስ ገበይ ቤለከ፣ ለአርወሐት ምን ቀብር፣ ሰለስ ገበይ፣ አይወ። ሰለስ ገበይ ብሰራሐ ሰኒ እፈትየ አነ። ከእላመ ዲብ ፍልም ዋዲ ሀሌኮ፣ ዮም ምን ለአያም ያኒ ረቢ ለእደም መሊ ያኒ ክኒታት አፍላም ወልገ ኡዴማ። ደሐን ዲብ እንሰርማ አምጸካሁ ምን ገብእ፣ ምክን ህቶምመ ለሸቁ እግልከ መሽክለት የለቡኒ ዲብ ከረ ልብዕድ፣ ኦሮት ኬትባይ እግል ልግበእ ምን ለአትሐዝዩ፣ ወኬትበትነ ዲባ ምጅተማዕ ትግረ ከፎ ህሌነ፣ ከፎ እንገይስ ህሌነ እግል ኒበል እንቀድር ምስል ዘመን ተሌነ በዱ ምኛ ህለው አነ መስለኒ። አይወ፣ ኬትባይ እግል ልግበእ አወል፣ ስራይ ሐነ ኦሮት በስ ኬትባይ እግል ልግበእ እንዴ ለኬትባይ ገብእ ኢመስለኒ። ሐቴ፣ ያኒ ለሽዑር አው ለኖስ ለመጽአካቱ በስ ከፎ ተአተሽፉት ለመሰለን። ያኒ ብሰራሐ አነ ናይሽ ዲብ ሀሌና፣ ያኒ ናይሽ ያኒ ኦሮት ዲብ ሸምሽመት ለተለ ዲብ ሖጸት ዲብ ከልወት ወእንዲታት፣ ያኒ ቅሰስ እግል አክተረ እቀድር ዐልኮ፣ ያኒ ድግም። ፈእተ ወቅት ለህይ ለሱናቼ ያኒ ድግሜ ሰኒ ፈትዋ ዐለው፣ ያኒ ሓጃት አክተረ ዐልኮ። ፈእሊ መውሁበት ለተ ጅዋዬ ዐላ። ላኪን በስ ዲብ አክር ዑመር አክተሸፍኩ። ልሰ ሀለ ለዘመን እስክ ተስዒናትመ ረብል ዓለሚን ለተይራከብ ቢኮ። አይወ፣ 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 ኢንሻአላህ። ያኒ ኦሮት አወል ካትብ እግል ልግበእ፣ ቃሪእ እግል ልግበእ ብዲቡ። ወሐር ለመውሁበት ዲብ ጅወ ተሀሌ፣ ያኒ ጅወ ኦሮት ለመውሁበት ጅወሁ ክም ሀሌት ሐቆ አክተሸፈያ፣ ያኒ ብዙሕ ቀርአ ምን ገብእ ብዙሕ እግል ልክተብ ቀድር እብለን። ተማም። መተንስየትነ ዲብለ ለሀላ ግና ዘመን እግል ለሻርክ ሐዞ ምን ገብእ ከትገነበም፣ ሓይሳም ወሓይሳት መተንስየትነ ምስል ኬትባይ እብራሂም እድሪስ ክርቢት ምስል ህሌና ዮም ዲብ በርናምጅኩም በርናምጅ ድግም ተጃርብ፣ ዕልብ ተለፎናትና 11 60 55 ቱ፣ 11 60 55 እግል ተተሰሎ ዲብነ ትቀድሮ። እብራሂም፣ መምክን እንተ ብዕዳም፣ ናይ ብዕዳም ቅሰስ እንደ ሰምዕ መጸካ እግል ትገብእ፣ ወብዕዳም ህለ ናይከ እንደ ሰምዖ እግል ልምጽኦ። ለዶር ለናይለ ኬትበት ዲበ ወሳይል እዕላም ዶል ልጠለቅ፣ ለዶር ለናይ ሚ ቡ ዲበ ዋልዮት ለናይለ ሐዳይስ ኬትበት? ያኒ ዶር በዝሕ ቡ። ዶር ቡ። ያኒ ብኩል ሰራሐት ወቅት ላይ ከረ እስታዝ ሓምድ ዐብደለ ከትበ ዐለው፣ ከረ ወዲኒ ከትበ ዐለው። ፈብኩል ሰራሐ ያኒ ህቱመ ዶር ቡ። ያኒ ግላ ኬትባይ ለሐዲስ እግል ልዋልዩ፣ አው መሄኒ፣ ያኒ መቅደረት ብከ እንታመ ክተብ ልብል ሽዑር እግል ለምጽእ ዲቡ ቀድር ያኒ። ፈአነ ብኩል ሰራሐ ሐተ ወቅት ለክታበቼ ዲበ እዛዐት ለትነሸረ ዲብ ወቅት፣ ያኒ ብዝሓም ኬትበት ዘህረው እግልዬ፣ ያኒ ኦሮት ልብለኒ አነ ቅሰት ብዬ፣ ያሬት ምን ትርኤ እግልዬ። ፊ ነሃየ በስ ሐድ መውዱዕ ይአምር እምበር ከረ ሰለስ አርበዕ ነፈር ገብኦ፣ ክነ ቅሰስ ናዮም ረአየ ዐልኮ ያኒ። ያኒ ሰሮም ገሌ እሊ እጅትሃድ ለትሐዝዮም ገሌ፣ ላኪን ማሻአላህ ያኒ ኦሮት ቅሰት ጃህዘት ግርም ፍክረት ዐባይ መጽአከ። ኦሮት ያኒ ፍክረት ዐባይ በመጽአከ ፍክረት ግርም፣ ላኪን በስ እተ ሽቁል ናየ ሽወየ ደዒፈት ገብእ። እሊ ለፍክረት ለምጽኦ ለህሌከ፣ ያኒ አይ ነፈር እግል ለምጽአ ኢቀድር ፍክረት ዐባይ ተ። ላኪን ሽወየ ዲበ ከሊማት፣ ዲበ ተዓቢር ናየ ሽወየ እጅትሃድ ለትሐዜከ። ፈልሸጅዖም ዐለው፣ በስ አዜ አያት ካረው ባጌ ሰው ያኒ ብዙሕ ይአመርኮ። ከዚ ለምሽክለቶም የታተ ናምላ ባያት ካረው ለኬትበት ለናይነ ለሐደይስመ ለትረአው ይሀለው። ለምሽክለት ምግል ትግባእ ትቀድር። ማል ሰአነው ግሊኒ በል ብዙሕ ክታበትመ እሊ ለትሐዜ ክትብ ተደሊ ተደሊ ወደቱ ደጋጋህ ምን ገብእ። በስ ገሌ ጀሃት ልትሀለብ ዲበ ረመዳን፣ እሎም ናኢሾም ወዐቢሆም ኬትበት ህሌነ ምስልኩም ወአብሽርኩም ትብሎም ከማን ለትሐዙ። ኩሉ ሰራሐ ያኒ፣ አዜ አነ በአማን ገለ በለከ ያኒ፣ ኦሮት ሐተ ቅሰት እግል ልክተብ፣ ያኒ፣ እሽ ራየክ መራት እንደ ከትበ ነዛን አወል ለዝም ዲብ። እሰለ ወባይ ሽቁሌ ልትፈረድ ዲብ ወቅት ዐለ። ፈያኒ ኦሮት፣ ያኒ፣ ምነ አካኑ ኬትባይ ገብአ ምን ገብእ እግል ማደት አው እግል ለርከብ ኢኮን ለከትብ። ያኒ እትጅ ወረ ከምሰልሁ ቱ፣ ላኪን መስሉመ ሸወየ። ያኒ ገሌ ጀሃት እግል እሎም አብሽር ለትብል እግል እሎም ለሸጅዕ እግል ተህሌ። ሀላ እግላ። አይወ፣ ሀላ እግላ። ተማም። ዲበ ዐቦት ለናይለ ህግየ ትግረይት ወክምሰልዮም ዲበ ዐቦት ለናይለ እዕላም እብ ህግየ ትግረይት ለልጠለቅ ወዲበ ዐቦት ለናይለ ዓዳት ናይለ ሙጅተማዕ ክልኢ ዶር ብለ አምር ክቱብ። ክሱሰን ከረ ቅሰስ መሰል። ዶር ዐቢ ቱ። ያኒ ዐቢ ዶር ብዲብ ኩሉ ሰራሐ ያኒ፣ ዐቦት ናይለ ሉቀት፣ ያኒ ሉቀት ተዕበ ገብአት ምን ገብእ መክቱብ። አዜ አነ እግል አሰለከ ያኒ፣ ዲበ ቅሰት ለከትቡ ለሓሪት እብ ሓሪተ፣ ያኒ እብ አሽዓር ትሊት ዐለት። ብዙሕ አሽዓር ኦሮት ሻዕር ነፈር ዋዲ ዐልኮ። ያኒ እብ ሽዕር እንደ ወደ ግለ ድጌ አው ግለ ሙጅተማዕ ዲብ ነብር ሽዕር እንደ ወደ ዐገብ ልብሎም፣ ዲብ ሙናሰባት፣ ዲብ ሀድየት፣ ያኒ ዲቡ ለትነፈዐኮ እቡ ከሊማት ብዝሓም ረከብኮ ዲብ ለአሙሩ፣ ለከሊማት ዲብ ለአሙሩ። ፈእሊ ከሊማት እሊ ክእነ ከሊማት ሰማዕነ ወእለ ሚተ፣ እለ ሚተ፣ እለ ሚተ። ያኒ አነ ኦሮት እለ ከሊማት እለ ክእነ ተ ቤሉ ምን ገብእ፣ ያኒ ሽእ ድሩስ ህሌኮ፣ ሽእ እሙር ህሌኮ ማለት። ተማም። ብዕድመ ዲብ አሽዓር ናይ ሐልየትመ ትሻርክ ለህዬኩም ሚ ዶል አንበትካሁ ከፎ ሄረርካ ዲቡ እግል ኒበል እንቀድር? ለህይመ ክማ ቤለከ ዲበ ብዳየትነ ዲበ ጄሽ፣ ለፈርቀት ናይ በህል ዐለት እግልነ እግሉ፣ እከትብ ዐልኮ አሽዓር። ወያኒ ኦሮት ሽዕር እንደ ትለከ እግሉ እንደ ለሐነ ለሐሌ ሐቆ ረኤኮ ያኒ ዝያደ ደረከከ እግል ትሽቄ። እንሰር ከም መጽአነ በርዱ እግል ፈናን ረካ ዐሊ በኪት እግሉ፣ ሰለስ ሕላየት ለአርበዕ ገብአካት እግሉ አነ። በርዱ እغንየት ራሚ ናይ እለ እغንየት ራሚ ትብል እግል እታ ክም ዝክረት ምን ጥሉል ብልቡል ልቡሉ መለዩ፣ ምን ውላድ ባጽዕ ቱ፣ አይወ፣ ውላድ ባጽዕ። ከም ሀድየት ለአተየ ዲቡ፣ ፈእንደ ሰጀለያ፣ ፈእለ እغንየት እለ፣ ጠብዓን ህቱ ዐብደልቃድር ቤለ ሲዲ እንደ አቴኮ፣ ፈናን እሙር ትትሐለ እግል ይሐዜ ህሌኩ፣ ከም ፈናኒን በጽሐት፣ ላኪን ለከሊማት ናየ ደዒፍ ሀለ፣ ወእሊ ከሊማት እሊ ነሐሊ ልብሎ ብዝሓም ዐለው። ሐቆሃ ዐብደልቃድር እየ ክም ሀበያ፣ ጠብዓን ለእغንየት ለሽዕረ ነጀደትኩሁ፣ ወምነ ናይ ጥሉል ሰበት አስለ ናዩ ተበርዱ ለከሊማት እንደ ነስአነ፣ ገሌ ከሊማት ናይ ሰምሀር ወገሌ ናይ ከረን እንደ ገብአት፣ ጠብዓን ለሕላየት ክመ ለህሌት መጽአት። ፈሐተ፣ ያኒ ገሌ ፈናኒን መጽኡኒ እከትብ እግሎም፣ ኦሮት ዘኒ አኸነ ሽዕር ክነ ፍክረት ወሽዕር ሐዘ እግል ህይቡተ ለሽዕር እከትበ ህይቡተ፣ ምን ወደያ ሐቆሃ ላ ዲብ ሜድየ ይሰመዐ ላ ኢትትሐሌ እቡ ሰክብ እበ ክና ለሳድፍ ብዘሕ ዐለ። ማሌ ብለስ እጨይ ትብሉ? ወላሂ ታተ፣ ያኒ፣ ለታርፈትነ ሌጠ። ግሩም፣ እላ ሕላየት ራሚማ ለምዕል ክምሰለ ነሰኮ ምንከ ፈናኒት ተ፣ ወእንሻለ ዲብ አክር እግል ናይክ ሕራብ ግኒ ዳያቱ ወናይለ መተንስየት ብዕድ መምክን ዲብ መጃል ተማሲል ውሊ ሄነ ከፎ ሄረርካ ግኒ በል ቀድር። ተማሲል፣ ጠብዓን ዲብ ተማሲልመ አሻርክ፣ ዲብ ሰነት 2011 ድራመ ካትብ አነ። ዲብ መዲነት ከረን እግል ሹሀዳእ። ፈብሰራሐ ሸቄኮ ላኪን ኢመሰልኮ ዲባኒ ክም ሙመስል ይዐልኮኒ። ፈአነ ብሰራሐ እንደ ትቀደም፣ ያኒ ሰኒ ታብዕ ዐልኮ፣ ለአዳም ልትፈረጅ ዐለ ኩሉ እንደ በከ ርኤኮ፣ ያኒ። ያኒ ካነት ሙአስረ። ፈአልሙሂም፣ ድራመ ልግባእ፣ ከረሊ ዲብ መህረጃናት ለገብእ ጅግራ፣ አዜ ጠብዓን ሰነት 2016 ተርቦ 17 ዲበ መህረጃን ናይ ጥላብ ናይ ሳወ እብ ቅሰት ሐጫር ሹሩክ ዐልኮ። ፈለቅሰት አወለይት ፋግረት ዐለት። ከም ሰወል። ምትበል። ፈሊታትመ ከረ ጅግራ ቅሰት ሐጫር ወድራማታት እሊመ ጀራርብ። ምትበል ዐለት ለቅሰት? ለቅሰት ምትበል ዐለት ለናይ ሳወ? ናይ ሳወ ላሊለ ዒድ ትብል። ላሊለ ዒድ። ላሊለ ዒድ፣ ብኩል ሰራሐ ተበርዱ፣ ያኒ ዋልዴቼ ዋልዴ። ግሩም፣ ምነ ዐበ ሚ በ? አይወ፣ አይወ። ሕናመ ተእሲር ኢቴተትነ እንዲኮን። እተ ወቅት ለህይ እብል እትጃህ፣ ንሕና ናይሽ እንደ ሌነ እብል እትጃህ ሳሕል፣ ተሕሩባት፣ ያኒ ከሳይር ብዘሕ ሱዱፎም ዐለ እግል ሱብያ፣ ለምሐረ። ፈሙጀርሒን ብዝሓም ማጽአም ዐለው እተ ሙስተሽፈ ናይ ከረን። እትሊ ወቅት ለዋልዴትነ፣ አላህ የርሐመ፣ ለሐመት ዲቡ ራግደት ዐለት። ፈልትበሀል፣ ያኒ፣ እግለ ሕሙማም ዲቡ ለዐለው አድማይ ነስአው ምኖም፣ እግለ ጄሾም እግለ ጽዕፎ ከዋልዴቼ እብለ ማይተት። መአስረት ተ። አይወ፣ አይወ፣ ከለቀሰት እግለ እንደ ደመንኮ ካትብ ዐልኮ፣ አወለይት ፍክረት ጅግረ ዐለ። ግሩም። አዜ ዲብ አክር ምምክን ለመከምከም እግል ልግበእ ግና ለኬትበት ናይነ እግል ልብዝሖ ክምሰል ለልትበአት ናያት እግል ሀለ እግሉ፣ ላኪን ለኬትበት የነ ናዬ እንደ ቤለው እግል ህግያሆም እግል ልቀድሞ እግል ሊደው ልቦም። ክምሰል የመ ለህግያነት በደ ህሌት ሬነ ምን ገብእ እዜ ለበዝሐ ሐበሮት ብዕድ ሀገጊት ለትረአ ዲብ ሀላ። እግል ትሰይሖ። አይወ፣ አይወ፣ ከላ ምን ለሐዘ መሰለከ። ጠይብ፣ ጠብዓን እንቱም ለትወዱ ለኩም ጅሁድ፣ ብኩል ሰራሐ፣ ጅሁድ ዐቢት ወኻሰተን እንተ ለትወዱ በራምጃት፣ ምስል ፈናኒን ልግበእ፣ ምስል ኬትበት ልግበእ፣ እሊ እግል ልብዛሕ ዲብ። ፈብሰራሐ ለበራምጃት ከነ ታብዑ ናጅሕ ቱ ወግሩም ቱ፣ ከምሰሉ እግል ሀለ ብዲብ፣ ያኒ እንደ ፈገርከ ምስል ፈናኒን፣ ምስል ኬትበት ለትወድዩ፣ ያኒ እሊ ዶር ዐቢ እግል ለህለ እግሉ ቀድር። አይወ፣ ግራናመ ሰብ ጥቡጥባም ለዐንድቁነ ክም ህለው ኢትትረሰዕ ከ። አምር፣ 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 አምር። ህቱም ዮም ሰካ ኩሉ ዶል ለውሉድ ዋልዳይ ለሐዜ፣ ያኒ፣ ትረስም ለገብአ ረሱል ጠፍስ ወአብሽር ከልብሉ ወሰኒ ህሌ ከልብሉ እግል ሀለቡ። ፈእሎም ኬትበት ዲቦም መጸነ ምን ገብእ፣ ያኒ፣ አዘ ምስሌ ዋድዩ እለ ከበርናምጅ፣ ያኒ፣ እግለ ኬትበት ሕነ ዮም ትንኩፋሞም ህሌነ። ያኒ፣ ሚ ገብአው በደው፣ ሚ ገብአው ከትብ የለውኒ፣ ያህተመውን ንብል ህሌነ። ፈእሊ፣ ያኒ፣ እግል ለቅነጽ ክም ቦም ንትሃገ ህሌነ። ያኒ፣ እሊ በራምጅ እለ ሀለ ምን ገብእ፣ እቶመ እግል ዋስሎ ቱ። ካሊ ዲበ ሕበር ለመጽእ ለሀላ፣ ያኒ ብሰራሐ መራት ከሊማት ሰመ ያኒ ገርሜኒ፣ ያኒ ሐተ ዲብ ቤቼ ሰማነ። አነ ህይ ዲበ ብሩር እብልክም ሬኩ ድንጉጽ ህሌኮ። ኬን በስ ለብለክ ህሌኮ። ያኒ ዲብ ብሩር ከለጨነቅኮ ገርሜኒ፣ ያኒ ከሊማት ሀላ በመጽአ ትብል። ሐቴ ለጀነ ምነ ነሽአቱ። መዳርስ ጠብዓን እብ ሉቀት ኡም ደረሰ ለው፣ እብ ሉቀት እሙ ደረሰ ለው። ምነ ነሽአቱ። ካሊ፣ ያኒ፣ አወል ወረት ያኒ ሉቀት ካሊ አምሮት እኩይ ኢኮን። ላኪን ለሉቀት ዲበ ሉቀት እግል ተሓብረ፣ እተ ብሩር ለአከ ህለ እብል ምኖም እዱን አነ። እታ ትትነፍዓት ለምህመት ለናያ። አይወ፣ እታ ትትነፍዓት። ከመ ቤልካ እተ ብሩር ለአከ ህለ። ፈእሊ እግል ነሓርብ ገብአነ ምን ገብእ፣ ጠብዓን ከረ ጥባዐት ክቱብ ልግበእ ወኬትበት ወሹዓራ ወሐልየት ጠብዓን እሎም ዶር ምህም ብዲቦም፣ ያኒ ምስለ መዳርስ። ፈእትመነ ያኒ ኩሉ ኬትባይ መስኡልየት ንረፍዓ። ሐር ለአሀመ ያኒ ወሮት ንከትብ ለሉቀት ናይናት ያኒ። አይዋ። ያኒ ንሕና አስኔናሃ ምን ገብእ ሰኔ ወሕነ ለከፍናሃ ምን ገብእ ትትለከፍ። መምክን ተጠውርመ ለመስሎም ሀለ እግል ለሓብሮ መምክን፣ ምምሕዳር ከባቢ እግል ሊበሎ ከባቢሆም ጠብዓን ለዐበ ቀለጥ ለሳድፍ ለሊቱ። ለዐበ ቀለጥ ለሳድፍ ለሊቱ። ጠብዓን ብሰራሐ ያኒ፣ ለሓበሮት ክም ተጠውር ለሱ ብዝሓም ለው። ካሰተን እትሊ ብሩር ክም ርኢኮ አነ፣ ያኒ ክም ሺእ ምን ተጠውር። ያኒ፣ ለክለ ሉቀት ኩለን ርኢካ ምን ግእዝ ተን ያኒ። ኮይስ፣ ፈኦሮት ለአመሮት ናይ ሉቀት ክመ ለቤናሁ ሰኒ ኢኮን፣ ላኪን ምስል መን ልትሃገ ሀለ ወእታይ ልትሃገ ሀለ። ክመ መደብ ግንም ጠፍ እንዴ ለነፈር። መደብ ኢትርፋት ነቤለይ። ከረ ናይ ሙሳ። ሙሳ፣ አይዋ። ከረ ጀማዐት ሙሳ፣ አይዋ። እተ ያኒ ፈወረት ለሉቀት ኖሰ ምን አቀበ ሰኒ ተ። ግሩም። ብዕድ በራምጃት ብዙሕ እንዶ ዴነ እንሻላ ምስልከ እግል ንህደግ ሰእየቼ ተ፣ ላኪን ዲብ ደንጎባ ለአዳም ለናዩ ዓዳት ወለናዩ ተቃሊድ ህግያሁ ወብዕድ እግል ለዓበ ገብአ ምን ገብእ፣ ለምር ክቱብ ዶር ሰበት መ ብዲቡ። ለሸባብ ለኬትበት ለልትበህሎ፣ ምስል ኩሉ ለሀለ ዝሩፍ ህሌት ወመሐገዝ ሀላ፣ ላኪን ናየ እንደ ቤለው እግል ልትበገሶ ምን ትብሎም? ወላሂ አወል ሄሎ። አይወ፣ እኖሸ ሳክብ ህሌኮ ለከ። አይወ፣ ላኪን ውቅለ ብለ ሳክብ ህሌኮ እንዶ ከአስከብካም እንዴ አስመዐናተ። አይወ። አትዐገበውት ነፍስ መ ግሩም ቱ መምኑ ልትበገስ። አይወ፣ አይወ። አዜ አነ ብኩል ሰራሐ ያኒ እግልሚ ተአኸርኮ፣ እግልሚ ጠብዓን ለዝሩፍ ሸርሐ ጸናሕኮ። ላኪን ኩሉ መረት ለክታበት ለክተብት እብለ ዲብ ጅዋዬ ሀለ ያኒ። ያለ ስካብ እባ ወስካብ ዐቢ እግል ልግበእ ኢኮኒ፣ እግል እክተብቱ ወእግል እሽቄቱ። ወእግላ ቀደምዬ ለጸንሐውኒ ኬትበት ወግራዬመ ለሸበው፣ ያኒ ኩሉ ዝሩፍ እንደ ከህለው፣ ኩሉ መሻክሎም እንደ ከህለው፣ ያኒ ለሉቀት ሰብአ ሕናቱ፣ ለሉቀት እምበልና አለባኒ፣ ለሉቀት ሕናት ምን ረፍዓ፣ ሕናት ምን አሰምያ፣ ሕናት ምን አሰንያ፣ ኩሎም ምስል ለቀንጸው ዎሮት ተረቱ እግል ለውጀተም ያ። ግሩም፣ አዜ መምክን ለፈናኔን ለእምብሎም ለናዮም አምሐበሮት፣ ለኬትበት ለእምብሎም ናዮም አምሐበሮት ምን ለህሌ፣ ዲብ ዐቦት ለናይ ኩሉ መጃላት አክለይ ዐቦት ወረካብና ከም እግል ኒደበን ዲብሊ። ያኒ ብዘብጥ እዘን ሕና ከመ ቤካ ሽቁል ጀማዒ አለብናን። ሽቁል ጀማዒ፣ ክልኦት ወሰለስ ፈናን እንደ ገብአው ምስል። አነ ብሰራሐ እግለ ሰለከ ያኒ እትሊ ከረን ገሌ ሐይለት ለሀሉ፣ ወለት፣ ያኒ ጄራንካቱ መለይካቱ ተአምሩ፣ ያኒ እንዴ ትርኤ አው እንዴ ትሰምዕ፣ ክሊፕ ነው ለትርእዩ። ለክሊፕ ዲብ ከረን ልትሰወር፣ ዲብ ከረን ልትከለቅ። ያኒ ሓጀት ሙንተሄት ከላስ ኦሮት ረአይ እግል ለህብ ኢቀድር። ላኪን ያኒ ኦሮት ለከትባ፣ ምስል ምኑ ለሐይሰ ልግበኦ፣ ምስል ጀማዐት ልግበኦ፣ ለክነ ምን ገብኦ ሐይሰት፣ ለክን ያኒ ከምሰሉ ይሀላን። ሚ ቱ ለሰበብ? ወላሂ ለሰበብ ከፎ ቱ መስለከ፣ አዜ አነ እግል ኦሮት ሕላየት እከትብ እግሉ። ሰኒ። እለ ሕላየት ለሐልያ ወያኒ ከላስ ልትሰማዕ እግሉ ወልትአመር እበ ወልትፈቴ እበ። አዜ አነ ያኒ ስልም አነ። እለ ነፈር ልብ ዐርጋ። አዮ። ሐቆ ግዴ ከላስ ነውከኒ። እግል ኢትክረዩ ፈርህ ወለ ሚ? ለአካን ለአነ ዐረኩተ፣ ያኒ ባል ትከሬ ምነ ኢለአምር ነከም ለዐል ቀድር። ያኒ ፈአዜ ከፎ ቱ መስለከ፣ ያኒ ከፎ ምግል ልግበእ ወዲ መስለከ። ኦሮት፣ ያኒ እትሊ ፈን ናይ ሱዳን ረኤነ ምን ገብእ ለሕላየት፣ ፈናን በኑቱ፣ ሙለሒን በኑቱ፣ ለካትብ ናይለ ሸዕር በኑቱ። ላኪን ዲብ እለ ናይና፣ ሐተ ዲበ ሸርጣን ረኤከ ምን ገብእ፣ ሸዕር ፍላን ፍላን፣ ሕላይ ፍላን ፍላን፣ ያኒ ለሐን ፍላን ፍላን፣ ኩሉ ህቱቱ። ፈያኒ ኦሮት አወል ነፍሱ እግል አምር ዲበ እተይ ከም ለሐይስ። አነ ብሰራሐ እግል ሰከ ሸዕር እከትብ። እግል ምግል ሕላይ ሓወልኮን አነ። ሶቼ እግል ሕላይ ሰኒ ኢኮን። ጀረብካ ምን ደጀርባ በሰቤካ? ላ፣ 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 ለጀራረብኮ እት ጄሽ። ያኒ በስ ሶቼ ዐጅቤኒ፣ ሐደግኩሃ አነ። ፈኦሮት አነ ለመጃል አዘን ለሶቼ ግሩም ምን ገብእ፣ ወእግል ሕለ ምን እቀድር፣ ያኒ ለሸዕር ምን ክለኩ እግል አዳም ለህብ ኖሾ ሐደግኩ አልኩ። ላኪን አመርኮ አነ አነ እግል ሕላይ ይገብእኒ። ክለ ለክለኩ ሸዕር እግል አዳም ሀይ። ርሕከ አመሮት በቃ ክልኤ ምህም ቱ። ለርሕከ አመሮት ያኒ ደሩሪ ቱ። ኦሮት ያኒ መቅደረት ዲብ ሕላይ፣ ዲብ ሸዕር ተ፣ ወለ ዲብ ለሐን ተ፣ ወለ ዲብ አዳእ ናይ ሶት ተ። እብ ሕለትመ ትደርክ ምን አዳም ይሒመቅመ እግል ቲበል ቀድር። ህታተ ለአዳም ተበደሌት ረመዳን። ለአዳም ርሕመ ኢኮን። ያኒ ኦሮት ለከትበ ሸዕር፣ ያኒ በሶት ሐቅ ቤት መጽኡ ዲያ ከለ ዲብ ፍላን ገርም። ያኒ ኦሮት ለሕላየትነ ለሐልያ ነፍሱ እግል ለትአምር በ እንዴ ገብእ፣ ለሉቀት እግል ለክደም በ እግል ትግበእ ብዲበ። እሊ ጃንብ እሊ እግል ንንሰእ ብነ። ግሩም። እንተ ምነ ዲባ መጃል ለሻርኮ ለዐልኩም ወዝያድ መቅደረት ለህሌት፣ ላኪን ዲብ ጅወ ሐብዕ ህሌኮ እግል አፍግሩት ሐተ ምዕል ብህነ ህሌከ። ለጅዋከ ኢሰበት መ እግል ንርአዩ ይንቀድር። እትለ አያም ቅሩብ ምግል ንጸበር ምንካቱ ወእት ራድዮ ልግበእ ወትብዕድ። መለ አነ ብዙሕ ሐሴኮ። ዜመ ተትሐሴኒ። ሙባሽር ሰበት ህሌከ ለምጅተማዕ እግል ልጽበጠካቱ ዜመ በዲ ሰላም ክል ህሌከ። አይወ፣ አይወ። ላኪን ኢንሻአላህ፣ ያኒ ኢንሻአላህ አነ አዘ ቅሰት ብዬ፣ ያኒ ዲብ ንሃያተ ህሌኮ ብኩል ሰራሐ ወአነ ዛቼ፣ ያኒ ዲባ አኸስ አነ ክትቡት ራድዮ ብሶት ነው ሰመንደር እግል እስመዕ ፈቴ፣ ያኒ። ፈቅሰት ህሌት ዲብ ንሃያተ ህሌኮ ኢንሻአላህ፣ ዲብ ቅሩብ ወቅት ዲብ እዛዐት ጠለብካ ገብእ ኢንሻአላህ። ዶር ናይ መልህያምከ ከፎ መስሎ? ሙምክን እብ አምር ኢኮን ምን ገብእ፣ ዝያድ ልትሐሰር ብካ ወለዶር ለናይከ ክምሰል ኢተልሄካሁ እት ለሸሬሕ፣ አስክ እለ እናስ አክበል ልብለና ዐለ። አይወ፣ አይወ። አብራም ሰራሐ ምነ ለሸጅዑኒ ወብዙሕ ለዳርኩኒ እግል እክተብቱ። ያኒ ዲብ እሊ ቀደም ዜመ ለከተብኩ፣ ያኒ ዶር ዐቢ ዐለ እግሉ፣ ያኒ። ያኒ ብዝሓም ህለው መልህያሜ ለሸጅዑኒ ወለእክተብ ለሐዙ ሰከብካ ወተሐርገትከ ልብሉ፣ ላኪን ዝያድ አቡራም ያኒ። ትምኔት ናዬ ወናይ አቡራም ናይ ኩሎም መልህያሜ ያኒ ለቅሰስ ለከተብኩሁ ምን ራድዮ ዲብ ሻሸት ንትሐወለ እግል ልርአው ለሐዙ ብዝሓም ቶም ወለ ለግንዳለ ናይ አስኩ ሀለ እንሻአላህ። ወመጃል ሻም እንደ ትናወልከ እግል ትክተብ ለሀላ፣ ለህሌት መቅደረት ወለንየት ለናይከ ከፎ ተ እግል ኒበል እንቀድር። ሙምክን መሰልሰላት ኒበል ወመ ህዬ ቅሰስ ናይ ሻም እግል ተአዳሌ። ፈርኤካህ ምን ገብእ አስኩ ለትከተብ ቀደማ ዜ። ያኒ ናይ ሻም ተ። ያኒ ህይ ቀዳያ እጅትማዕየ፣ ላኪን እብ ሻም ለትሸቀያ ተ መብዝሐን። ፈዲቡ ልክተብ ዝያደ ፈቴ አነ ዛት። ዝያድ እንሻአላህ፣ ምስለ ለሀለ እግልከ መቅደረት፣ ዲብ ብዕድ በርናምጅ ወብዕድ ጽበጥ እግል ንትዋጃህ ምስልካቱ። ኡስታዝ ወኬትባይ እብራሂም እድሪስ መሐመድ ክርቢት ሐምደካ እግል ዮም ዱሉይ ለዐለ በርናምጅ ምስልካ እትለ ገነት ምሙት። ሽኩረን። ሽኩረን። መርሐባ። ሀይሳም ወሐይሳት መተንስያትነ ለእግል ዮም ዱሉይ ለዐለ በርናምጅኩም በርናምጅ ጥቅም ተጃርብ ትል እንደ አትመምና እግል ንሳረሕ ምንኩም ቱ። ደሐን አምሱ። ዐውቴ እግል ገቢል።